Let's fight together. I got supplies. I got supplies. Watch out! ၼမ်ႇပႃႇ 4 ၼမ်ႇပႃႇ 4 Help, help. Come to me. Help, help, help. Come on, come on. ဢိူဝ်ႈ။ Don't give up. Your teammates can still recall you. တၢႆတႄႉၸဝ်ႈ မႅင်ႇဢိူၺ်း။ မၼ်းၶိုၼ်ႈဢၼ်လႂ်ၼၵ်းၼႃႇ ၶူဝ်းသၼႃႇ။ ၵိူဝ်။ Marked a location. Marked a location. Watch out! မႂ်ႇသုင်ၶႃႈ ၸၢႆးဢွင်ႇလႃႉၶႃႈ မႂ်ႇသုင်ၶႃႈ။ လူင်းၼႆႉၵၼ်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ လူင်းၼႆႉဢေႃႈ။ ၸတ်းပႆ။ มีอะไรอะตรงนี้ ဝၢႆး ၶျႃႉပႆလႄႈ။ ဢွၵ်ႇ ဢွၵ်ႇ ဢွၵ်ႇ။ ဢူၺ်း မႅင်ႇ မႆႈၸႂ်ႈၵူၼ်းၼႆႉဝႃႈ ပႆယိင်း။ เฮ้ย มีคน มีคนบนบ้าน location. ၸႂ်ယဵၼ် ၽိူၼ်ႈ ၸႂ်ယဵၼ်။ Marked an enemy's death crate. Marked a location. ဢႃႈ တူဝ်ႈ ဝၼ်းၼႆႉ သွမ်ႈမႃး ပိုတ်ႇႁွင်ႈၶႃႈ၊ ပိုတ်ႇႁွင်ႈလီၶႃႈ၊ ပိုတ်ႇႁွင်ႈလႃႈ။ ၸတ်းပႆ။ ပိုတ်ႇႁွင်ႈၶႃႈ ပိုတ်ႇႁွင်ႈၼႃႈ။ ၶေႃႁႂ်ႈမီးၵူၼ်းၶဝ်ႈၼႃႈ။ ၽၢၵ်ႇၵူတ်းလၢႆႉၵွၼ်ႇ တွၼ်ႈၼႆႉ။ ၵူတ်းလၢႆႉ ၵူတ်းသျႄးၵွၼ်ႇ၊ ၵူတ်းလၢႆႉ ၵူတ်းသျႄးၵွၼ်ႇ။ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇ ႁႄႇလူဝ်ႇ။ လဵၼ်ႈၼႂ်းႁွင်ႈၵၼ်မႂ်း။ ဢဝ်လႄႈ။ ၸတ်းပႆ။ လဵဝ်ၸၼ်လဵၵ်ႉၼႃႈ၊ လဵဝ်သၢင်ႈႁွင်ႈပႅပ်ႉၼိုင်ႈ။ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႇၶေႇ။ ႁိူၺ်း တိုတ်ႉ သၢင်ႈႁွင်ႈ ၼႂ်းႁွင်ႈၼိုင်ႈၶၢင်ႈ ၼႂ်းႁွင်ႈၼိုင်ႈဝၼ်း သၢင်ႈၼိုင်ႈၶၢင်ႈၵွၼ်ႇလီ။ သၢင်ႈႁွင်ႈဢၢၼ်ႇၵၢၼ် တၢၼ်ႇၼႆႉလႄႈ။ ဢူဝ်ႇၶေႇ။ တီႈႁွင်ႈ 3350126၊ 3350136။ 335 01 3350126။ 3350126 ဢူဝ်ႇၶေႇ။ ၶဝ်ႈမႃး ၶဝ်ႈမႃး ၸတ်းၵၼ်။ ဢူဝ်ႇၶေႇ ၽၢၵ်ႇၵူတ်းလၢႆႉ ၵူတ်းသျႄးတူၺ်းၶႃႈ၊ ၵူတ်းလၢႆႉ ၵူတ်းသျႄး ၵူတ်းလၢႆႉ ၼိုင်ႈသျႄးၶႃႈ။ ၶေႃႈပဵၼ်ၼိုင်ႈ ဢၼ်လႂ်ဝႃႈ၊ ဢဝ်ပႅပ်ႉၼိုင်ႈ ဢေႃႈ ဢဝ်ပႅပ်ႉၼိုင်ႈ။ รออยู่นะครับ รออยู่แล้ว မၼ်းတေႃႇယိုဝ်းၵၼ်ၼႆႉ ၸိူင်ႉႁိုဝ် ပတ်ႉမူတ်းဢဝ်တႄႉ။ ယိုဝ်းမူတ်းၼႃႇတႄႉၼႃႇ။ ၶဝ်ႈမႃးၶႃႈ ၶဝ်ႈမႃးၵၼ်လႄႈၶႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄးတူၺ်းၶႃႈ၊ ၵူတ်းလၢႆႉ လၢႆႉ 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 ၵူတ်းႁူဝ်ၸႂ်ၼွႆႉ။ อะไรวะ มีแค่ห้าคนเหรอเนี่ย ไปไหนกันหมดเนี่ย ไม่รับนะครับ อ๋อ รับหมดแล้วนะ ยิงไม่ให้หมดเลยนะเนี่ย ยอมรับละ เชิญไม่ให้หมดเลย ၶွႆႈၶဝ်ႈမႃးၵၼ်။ ၼမ်ႉၸွင်ႇမႃးလဵၼ်ႈ မႃးတုၵ်ႉတီႈ လိူၵ်ႈၵၢၼ်။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ၽၢၵ်ႇသျႄးပၼ်ၵွၼ်ႇၶႃႈၼႃႈ။ ၽူႈတိတ်းတၢမ်းၶူပ်ႇ 1 ပီၶႃႈၼႃႈ။ ၽူႈတိတ်းတၢမ်းၶူပ်ႇ 1 ပီၶႃႈ။ ၵူၼ်းၼႆႉ ၽူႈတိတ်းတၢမ်းၶူပ်ႇ 1 လိူၼ် ၽိုင်ႈတိတ်းတၢမ်းၸႂ်ႈမႆ။ ၼိုင်ႈၶႃႈ လပ်းၽိုၼ်ႉ။ ဢေႃႈ လပ်းပႆလႅဝ် လပ်းမူတ်းလႅဝ်ၼႃႇ မိူဝ်ႈၵီႈၼႆႉၼႃႇ လပ်းမူတ်းလႅဝ်ၼႃႇ။ ၼႆႉၼႃႇ ၽွမ်ႉယူႇၼႆႉၼႃႇ။ မႃးၵူတ်းႁူဝ်ၸႂ်တူၺ်းၶႃႈ ၵူတ်းႁူဝ်ၸႂ်ၼွႆႉၶႃႈ။ ႁူဝ်ၸႂ် ႁူဝ်ၸႂ် မႆႈမီးၵၼ် ၼၼ်ႉလႄႈၶႃႈ လီမၢၵ်ႈ။ ယႃႇလိုမ်းသျႄးတူၺ်းၶႃႈ သျႄး ၵူၼ်းလႂ်ၼိုင်ႈသျႄးၵေႃႈယင်းလီၶႃႈ။ သျႄးပႆၼႆၵေႃႈပႆ သျႄးပႆၼႆၵေႃႈသျႄးပႆလႄႈ သျႄးၶဝ်ႈၼႂ်းၵုမ်ႇၵေႃႈလႆႈ။ ၶႂ်ႈလဵၼ်ႈၶဝ်ႈမႃးၶႃႈၼႃႈ။ ၵမ်းလဵဝ်သၢင်ႈထႅင်ႈ ဝႃႈမီးၵူၼ်းၶဝ်ႈၼမ် ၵမ်းလဵဝ်သၢင်ႈထႅင်ႈၼႃႈ။ ၸိူၼ်းမႄးႁႂ်ႈမူတ်းလႄႈၼႆႉ။ မႆႈမႃးၵၼ်ဝူၺ်း မႆႈမႃးၵၼ်ဝူၺ်း။ ဝႃႈ သၢဝ်ၵေႃႈၶဝ်ႈမႃးယဝ်ႉဝူၺ်း သၢဝ်မႃးလႃႈ။ 15 ၵူၼ်းၼႃႈ သၵ်း 20 ၵူၼ်းပႆယဝ်ႉၼႃႈ ၼႃႈ။ 20 ၵူၼ်းၵေႃႈ လိူဝ်ၽိူဝ်ႇလႃႈ 16 လႃႈ။ ၸႃႉပႆၼႆၶႃႈ။ ပႆၼႆၶႃႈ။ 16 ယဝ်ႉၼႃႈ။ ႁွင်ႈသမုတ်ႉ 88။ 88 လီမႄးၼႆႉ။ ၶႃႈလမ်း ပႅတ်ႇၵူၼ်းၼႃႇ။ ၸႃႉမီးၵူၼ်းၶဝ်ႈဢိၵ်ႇမႂ်။ ထႃႈဢွၵ်ႇပႆယၢင်ႇၼႆႉ ၶၢင်ႈလႃႈ ပႅတ်ႇလီၵႂႃႇ။ ဢိၵ်ႇၵူၼ်းလဵဝ် ၶဝ်ႈမႃးလီ။ ၸႃႉဢွၵ်ႇပႆထမ်းမႆး။ ဢူဝ်ႇၶေႇ။ ဢူဝ်းႁူဝ်း ၸဵတ်းၵူၼ်းၼႃႇ။ ၸဵတ်းၵူၼ်း မႂ်းလႆႈလူတ်ႇၽႅၼ်ႇထီႇ။ မိူဝ်ႈၵီႈၵေႃႈဝႃႈ ၸႃႉဢဝ်ဢၢႆႈ 88 ၼၼ်ႉၼႃႇၼေႃႈ၊ ၶၢင်ႈလႃႈ ပႅတ်ႇၶူၼ်းၼၼ်ႉၼႃႇ သၼုၵ်ႉၼႃႇ။ เชิญไม่มา โอเค ไม่มา แม่งไปกันแค่นี้แหละ ขี้เกียจเชิญละ แม่ง วันนี้ทำไมหล่อจังวะ ฮัลโหล ฮัลโหล ဢေႃႈ ပီႈဢွင်။ မီးထႅင်ႈယူႇႁႃႉ မီးႁႃႉ ၵမ်း တၢင်ႇလူတ်ႇၶၢၼ်း ဢၼ်ပဵၼ်ပႅတ်ႇၵေႃႉဝႆႉၼႃႇ ၵမ်းႁဝ်းလဵၼ်ႈ ဢၼ်ပဵၼ်ၽၢႆႇပႅတ်ႇၵေႃႉ ပႅတ်ႇၵေႃႉၼႃႇ ၸၢမ်းၵၼ်ၽၢႆႇပႅတ်ႇၵေႃႉ ပႅတ်ႇၵေႃႉၼႃႇ။ It is showtime. ႁႄႇလူဝ်ႇ ႁႄႇလူဝ်ႇ ၸုမ်းႁဝ်းမီးၽႂ်ပိုတ်ႇမႅပ်ႉၶွင် ႁႄႇလူဝ်ႇ။ It is showtime. ဝၼ်းၼႆႉၼေႃႈ ပီႈဢွင် ပီႈဢွင် ႁႄႇလူဝ်ႇ ၵမ်းႁဝ်းဢဝ်ၶၢၼ်းပႅတ်ႇၵေႃႉၼႃႇ။ ပၼ်ၼႆလႃႈ လဵဝ်ၼႃႇ ၼိုင်ႈၽၢႆႇပႅတ်ႇၵေႃႉ ဢိူဝ်ႈ။ ဢေႃႈ ၼၼ်ႉလႆႈလူတ်ႇတီႈၼၼ်ႉၼႃႇ။ ဢိူဝ်ႈ ၵမ်းလူတ်ႇဝႆႉ ၵမ်းႁဝ်း မီးၵူၼ်းလႆႈလူတ်ႇၵၼ်တီႈဝႆႉ။ ဢိူဝ်ႈ မီးၸဵတ်းၵေႃႉ မိူဝ်ႈၵႆႈၼႆႉ ၵမ်းလူတ်ႇဝႆႉၼႃႇ။ ၵမ်းလူတ်ႇဝႆႉ ႁဝ်းဢဝ်။ မၼ်းၵဵဝ်ႇယဝ်ႉ ပီႈၼၼ်ႉလႄႈ ႁဝ်းလႆႈၵဵပ်းၵဵဝ်ႇ။ ပႆႇယၢမ်ႈၸၢမ်းတူၺ်းဢႃႈ ပႅတ်ႇၵေႃႉၼႆႉ မၼ်းဢၢပ်ႈပႆၶႅမ်ႉမႃး။ ယၢမ်ႈလဵၼ်ႈတူၺ်း ၵႂႃႇၵူတ်ႇၵႂႃႇလဵၼ်ႈၼႃႇ။ ပႆႇလႆႈၵႂႃႇလဵၼ်ႈတူၺ်းပွင်ၼႆႉ ၵႂႃႇပွင်။ မႃးၵူႈၵူႈတႃႇပီႈၼၼ်ႉၼႃႇ။ မၼ်းၽၢႆႇပႅတ်ႇၵေႃႉ ၶႅမ်ႉ။ တၢႆဝႆႉၼႃႇ။ မႅပ်ႉၸိူင်ႉၼႆ တႃႇၶဝ်ႁဵတ်းပၼ်ပႅတ်ႇၵေႃႉၼႆ မၼ်းၵေႃႈ ၼိုင်ႈၸုမ်း 10 ၵေႃႉၼႆ မၼ်းၼႆႉမိူၼ်တပ်ႉသိုၵ်းတႄႉ။ ပေႃးၶႂ်ႈပေႉလႆႈယူႇသီႇဢႃႈပေႉ။ ၼႆႁႃႉ။ မူႇလဵဝ်ၼႆႉ ယူႇသီႇႁႃႉ ဢႃးလူဝ်း။ ၸပ်းယူႇသီႇၵၼ်ၼၼ်ႉၼႃႇ။ တိတ်းဝႆႉၵွၼ်ႇၼႃႇ။ ၵႃႈယူႇသီႇ ပႆႇမီးဝႃႈ မိူဝ်ႈလဵဝ်။ တိတ်းဝႆႉၵွၼ်ႇၼႃႇ။ ၶွင်ၼႆႉ သင်ၵေႇမူတ်း။ လဵဝ် တူဝ်လဵဝ် တူဝ်လဵဝ်ၼႆႉ တူဝ်လဵဝ်ၼႆႉ ၶွင်ၵႃႈ။ ၸႂ်ႈ။ သင်ၵႃႈ ယူႇသီႇၶိုၼ်ႈမႃးၼၼ်ႉ။ ၸႂ်ႈၶႃႈဝႃႈ ယူႇသီႇၶိုၼ်ႈဢႃႈ ပႆႇသႂ်ႇဝႃႈ။ သင်ၵေႇမူတ်းယဝ်ႉၼႃႇ မၼ်းတေလၢႆႈ။ မၼ်း သင်ၵေႇ ဢဝ်သတိၵ်ႉၵိူဝ်ႇတီႈၵၼ်ၼႃႇ မၼ်းလႆႈပတ်ႉမႃးထႅင်ႈ သတိၵ်ႉၵိူဝ်ႇ တင်းၶၢင်ထႅင်ႈ 400 500 မူတ်း။ ပီႈလီတႅင်ႇမူၵ်ႇၵၼ်ၾႆးၵေႃႈ ဢူဝ်ႈ တေၸေႃး ႁႂ်ႈမၼ်းလင်လင် လင်လူးၼၼ်ႉ လင်လူး ႁႂ်ႈမၼ်းလင်ပဝ်ႇၼႃႇ။ ၼၼ်ႉလႄႈ ၼၼ်ႉ ဝႃႈ ပေႃးလင်ၶႃႈ ၶဝ်ႈမႃးလႆႈ။ ပေႃးလင် ပေႃးလင် ၸႂ်ႈယဝ်ႉ။ တမ်ႇၸႂ်ထွတ်ႈတႅင်ႇၼႆႉ ထွတ်ႈတႅင်ႇၼၼ်ႉ။ ဢဝ်ၼွင်လူင်ၼႆႉ ႁိူၺ်း ၵဵပ်းၵွင်ႈလႆႈဝႃႈ။ လွႆးၵႃႈၶဝ်လႄႈ မႃးမိူင်းထႆး။ ပၢတ်ႇဢႃႈ ၼေႃႈ မၼ်းလူဝ်ႇမီးဢႃႈ ၼႃႇ။ ထိုင်မႃးထႅဝ်လႆႈ 4 လိူၼ်ၼႆႉ။ မႃး မီးၵုမ်ႇမႃးပီႈလီ။ မီးၵုမ်ႇမႃး။ ၵုမ်ႇ ၵုမ်ႇသိင်ႇဢႃႈ။ ဢေႃႈ ပႆႇမီးၼႆႉ တူၺ်းသၢင်ႈဝႆႉၼႆႉ တူၺ်းသၢင်ႈဝႆႉၼႆႉ သၢင်ႈဝႆႉ ပေႃးၶႂ်ႈၶဝ်ႈ ပေႃးၶႂ်ႈၶဝ်ႈ ၶဝ်ႈဝႆႉလႄႈ ၽၼ်းထမိတ်ႉ 150။ မႃးလႄႈဝႆႉ တီႈႁွင်ႈမႃး။ တီႈႁွင်ႈၵွၼ်ႇလႄႈ ၽၼ်းထမိတ်ႉ 150 CC ၼႃႇ။ CPR ၵွၼ်ႇ။ ၵေႃႈတေၸွမ်းသွၼ်လႆႈၶႃႈ ပီႈသၢင်ႇလႆႈၶႃႈၼႃႇ။ ၵမ်းပႆၶဝ်ႈမႃးႁႃႉ။ လူဝ်ႇ ၼႂ်းၾဵတ်ႉၶဝ် ပရၵၢတ်ႇၶၢႆၵၼ်ၼမ်ၼႃႇ M7S ၼႆႉ 29,000 30,000 ၼႆၵူၺ်း။ သၽၢပ်ႈမၼ်းၶႅမ်ႉပႅတ်ႈၸႂ် မႆႉၵေႃႈဢမ်ႇသုင်။ ဢဝ်ဢီႇၸွင်ႇလင်လင်။ ဢီႇၸွင်ႇလင်လင်ၵေႃႈ သတိတမ်ႇရူတ်ႇၼၼ်ႉ။ ဢဝ်လူင်းမႃးဝႃႈၼႆၵေႃႈ လႄႇတင်းဝၼ်းၼႃႇ။ လင်ဝႃႈ ၵႅၼ်ႇပေႃး ပႆႇႁၢႆမေႃႈ။ ၵႅၼ်ႇ။ မၼ်းၶီႈယၢပ်ႇၸိူင်ႉႁိုဝ် မၼ်းၶီႈယၢပ်ႇႁႃႉ ပႆႇယၢမ်ႈႁိုဝ် ႁူႉဝႃႈ။ ၵေႃႈယၢမ်ႈၶီႈဢမေႇရိၵၢၼ်ႇ ယၢပ်ႇဢိတ်း။ ဢဝ်တႅင်ႇပဵၼ်ဢၼ် ပဵၼ်ၶၢတ်ႈၼႆၵႂႃႇ ၶၢတ်ႈမၼ်းၵေႃႈ ၵႃႈႁႅင်းၼႃႇမေႃႈ။ ၶၢတ်ႈမၼ်းၶႅင်ဢႃႈ။ ၶၢတ်ႈမၼ်းၸႂ်ႈ ၶႂ်ႈပဵၼ်သီဢႃႈ ၶႂ်ႈပဵၼ်သီထွင်းၼၼ်ႉၼႃႇ။ မၼ်း တီႈယိပ်းၼၼ်ႉၼႃႇ။ ဢိူဝ်ႈ ဢၼ်ပဵၼ်ပဵၵ်ႇၼၼ်ႉၼႃႇ တီႈယိပ်းပဵၵ်ႇၼၼ်ႉၼႃႇ ၶၢတ်ႈ။ ဢိူဝ်ႈ ၵေႃႈ 2-3,000 ၼႃႇပီႈ။ ၼၼ်ႉၼႃႇဝႃႈ 3,000 ပၢႆၼႆႉဝႃႈၼေႃႈ။ တႄႇဝႃႈ တူၺ်းၼႂ်းလႃႇသႃႇတႃႇ မၼ်းထိုင် လႃႇသႃႇတႃႇ တႄႇမၼ်းၵူမ်ႈ။ ဢိူဝ်ႈ တႄႇမၼ်းၸႂ်ႈၸႃႉလီၼႃႇပီႈ။ ၶွင်ယွင်ႈမႅဝ်းလႄႈ။ တၼ်းၼိုင်ႈၼေႃႈ သိုဝ်ႉသိူဝ်ႈမႃးဢႃႈၼႃႇ။ မီး 15 မိူၼ်ၵၼ်ၼႆႉ။ ၼၼ်ႉ ၼွၼ်းၼိူဝ်ၼၼ်ႉ။ Marked a location. ဢၢဝ်း ၽႂ်ၼၼ်ႉ သၢဝ်းၼၼ်ႉ သၢဝ်းၼၼ်ႉ သိုဝ်ႉမႃးၵႃႈၼၼ်ႉ။ ဢိူဝ်ႈ ယႃႇယိပ်းပႅတ်ႈလႄႈ ယႃႇယိပ်းပႅတ်ႈ။ သၢဝ်းၼၼ်ႉ သၢဝ်းၼၼ်ႉ မႃးၵႃႈၼၼ်ႉၼႃႇ။ ၽိူဝ်ႇၶဝ်ၼမ်ႉယဵၼ်ၼႆ။ ဢိူဝ်ႈ တၢင်းလင်ၵေႃႈမီးၼႃႇ။ ဢိူဝ်ႈ ယႃႇႁၢမ်ႈ တၢင်းလင်ၼႆႉ ဢဝ် ဢဝ်ၵႂႃႇတၢႆတႄႉဝႃႈ ၼေႃႈ ႁၼ်ၼေႃႈဝႆႉၵေႃႈ။ ႁွင်ႉၵၼ်လႆႈၸႃႉ။ မီးႁိမ်းလႂ်ၼႃႇ။ မီးမႆႉႁိၼ် မီးမႆႉႁိၼ်တၢင်းၼႃႈ တၢင်းပုၼ်ႉ တၢင်းလူင်းလွႆ။ ၽႂ်ႁၼ်မၵ်းၼႆႉၽွင်ႈ။ Watch out! လူင်းလွႆတၢင်းလင်ႁဝ်းၼႆႉႁဵတ်းႁႂ်ႈ ဢေႃႈ တူၺ်းၼႃႈ တူၺ်းပွႆႇၵွၼ်ႈၼႃႈ တၢင်းၼႆႉၼႆႉ။ Marked a location. Watch out! ပဵၼ်ၽူႈယိင်းဢၼ်ၼၼ်ႉ ပဵၼ်ၽူႈမေႃလဵင်ႉၶႃႈၼေႃႈ။ ၵွႆးၼၼ်ႉလႄႈ မီးၼႂ်းႁိူၼ်း မီးၼႂ်းႁိူၼ်း မီးၼႂ်းႁိူၼ်း။ ၸႂ်ယဵၼ် ၸႂ်ယဵၼ် ယႃႇၶဝ်ႈႁႃၶဝ် ငမ်းယဵၼ် ၼႆႉငမ်းယဵၼ်တႆးၼႆႉ။ ၼၼ်ႉလႄႈ။ ပေႃးမႃးၸွႆႈပၼ်လႆႈဢႃႈၼႃႇမႃး။ ၼူႁႃလူတ်ႉဢၼ်ၼႆႉ တၢင်းလင်ႁဝ်းၼႆႉ မၼ်းၵႆႉၼႂ်းၵွင်လႄႈဝႃႈ။ ဢူဝ်ႈ ၼႆႉမႃးတၢင်းၼႂ်းမိူင်းမုၼ်းၼႆႉ ႁဝ်းတေၺႃးတၢင်းၼႃႈလင်ၼႆႉၼႃႇ။ ဢဝ် ၶိုၼ်းမႃးဢဝ်ဢၼ်ၼႆႉၶိုၼ်းၼႆႉၵွၼ်ႇၼေႃႈ။ မီးတူဝ်လဵဝ်ၼႆႉ မီးၵၼ်ၼႆႉ။ ၶဝ်ႈမႃး မႃး။ လႅၼ်ႈၶဝ်ႈၼႂ်းႁိူၼ်းၼႃႇ ႁၢမ်ႈပၼ်လႄႈ။ ပဵၼ်မႃးသိင်ႇ။ ဢူၺ်း မၼ်းၸၢင်ႈလႆႈၼႆႉ။ ယင်းဝႃႈသိမ်ႇယိုဝ်းၼၼ်ႉ။ Don't give up. Teammates can still recall you. ဢိူဝ်ႈ ဝႃႈသိမ်ႇယိုဝ်းလႄႈ မၼ်းသမ်ႉပီႈလီဢႃႈ။ မၼ်းတၼ်းသမ်ႉ မၼ်းတၼ်းယိုဝ်း။ မၼ်းပႅပ်ႉၽိင်ႈၸဵင်ယိုဝ်း။ ဢွၵ်ႇသဵင်ၵွင်ႈမၼ်း သူၼ်ၸႂ်။ ထၢမ်တူၺ်း ထၢမ်တူၺ်း။ ပၢတ်ႇဢႃႈ။ ၵူၼ်းၶဝ်တိုၵ်ႉၵိုတ်းဢႃႈ။ ၵိုတ်းဝႆႉလူမ်ႉၼၼ်ႉၼႆ။ မၼ်းႁွင်ႉၵေႃႈၸႂ်ႈ ၶဝ်မီး ၶဝ်မီး။ ၵေႃႈႁွင်ႉၵမ်း ၵေႃႈႁွင်ႉ ၵေႃႈႁွင်ႉ။ ၵႃႈ ၵႃႈ သမ်ႉဢဝ်သေ ႁွင်ႉ ဢူဝ်း ၵႃႈလႂ် ႁွင်ႉၼႂ်းဝူင်းဝႆႉယူႇဝႃႈ။ လႄႈ ႁွင်ႉၼႂ်းဝူင်းၼႆႉ ႁွင်ႉၼႃႈ တၢင်းၼႃႈ ၵေႃႈလႄႈ မႃးႁႃၶွင်ၵၼ်ၼႃႈ။ ပီႈလီဢႃႈ ပိူၼ်ႈပိုတ်ႇႁဵတ်းဝတ်းဢႃႈၶႃႈ လိူၼ်ၼႆႉၼႆႉ။ ပိူၼ်ႈဢဝ်တၢင်ႇသိုဝ်ႉဝႆႉလၢႆလၢႆ ႁဵတ်းဢၼ်ပႆႇႁဵတ်းယူႇၼႃႇ။ ၶဝ် ၵူၼ်းတီႈၼႆႈၶဝ်ႁဵတ်းတၢင်ႇဝႆႉတႄႇမိူဝ်ႈလဵဝ်ၼႃႇ။ ႁဵတ်းဝတ်းၼႆႉၵေႃႈ ၶဝ်တေႁဵတ်းမိူဝ်ႈၼႆႉၼႆႉၶႃႈယဝ်ႉ၊ ၶဝ်တေႁဵတ်းမိူဝ်ႈၼႆႉ တေႃႇထိုင် 15 ၼႆႉၶႃႈ။ မႃး မႃး ၵူၼ်းတီႈၼႆႈ မီးၼႃႇလၢႆၵေႃႉယူႇ ဢၼ်တၢင်ႇဝႆႉ။ ဢေႃႈ ဢၼ်ပဵၼ်ယူႇၼႂ်းမိူင်းပုၼ်ႉၼႃႇ မိူဝ်ႈၵႆႈၼႃႇ။ I'm recalling a teammate. တၢင်းၼႃႈ ၼႃႈပုၼ်ႉၼႃႇ ၼႂ်းမိူင်းပုၼ်ႉ။ Thanks. ၶွင်လႂ်လီဝႃႈ။ ၼႆႉ ၵူၼ်းႁူဝ်ယူႇၼႆႉၼႃႇ။ I got supplies. မၼ်းၵေႃႈၶွင်ၵမ်း။ တေပီႈလီပိူၼ်ႈဢဝ်ၵူၺ်းၵၼ်ၼႃႇ ဝၼ်းၼႆႉ။ တီႈလႂ်ႁႃႉ ဢမ်ႇႁူႉၼႃႇၼႆႉ။ လႆႈငိၼ်းၶၢဝ်ႇဝႃႈ လိူၼ်ၼၼ်ႉၼႆႉ ဢၢတ်ႈတေမီးၵူၼ်းဢွၵ်ႇၼႆၼႆႉ။ ၵူၼ်းၸၢႆးဢဝ်ပႆ ဢဝ်ပႃး ဢဝ်ပႆ ၵႂႃႇတီႈၼႆႈ။ ပႆၶီႇၸဵတ်းယူႇလႄႈႁႃႉ။ ႁႃႉ။ ပႆၶီႇၸဵတ်းယူႇလႄႈႁႃႉ။ ၵူၼ်းၸၢႆးလႄႈ ၶဝ်ယၢမ်ႈမီးလွင်ႈမႃး။ ၶွၵ်ႈၶီႇၼႃႇ ၶွၵ်ႈၵူၼ်ႇ ၶွၵ်ႈၽူႈၵူၼ်ႇၼႃႇ။ ၸူၵ်းၶဝ်ၸူၵ်းဢဝ်ၵေႃႈလႆႈ ပႆ ယၢပ်ႇ ၶွၵ်ႈၶဝ်ၶွၵ်ႈဢဝ် ၶွၵ်ႈၶီႈၵႅၼ်ႇၵေႃႈလႆႈ ပႆ။ မၼ်းမီးဝတ်းၼႆႉ။ မီးဝတ်းၵေႃႈ ဢဝ်တီႈၼႆႈ ၵူၼ်းတီႈၼႆႈ ဢၼ်ပႆႇမီးဝတ်းၵေႃႈ။ ၵႄႈ ၵၢၼ်ႁၢင်ႈၶႃႈၼႃႇ ပီႈလီ။ ၵုမ်ႇလႃႈၵူၼ်းထဝ်ႈ ၵေႃႉလွၼ်ႉ ၵေႃႈႁဝ်းလဵင်ႉၼိူဝ်ၼႆႉ ႁဝ်း ၼိူဝ်ၼႆႉႁႃႉ။ Watch out! ဢဝ်လႄႈၼႃႇ မူၼ်းၼႃႇ။ I got supplies. မၼ်းၵေႃႈႁႃႁၼ်တၢင်းၼႃႈၼႆႉၼႆႉ။ တီႈၼၼ်ႈပဵၼ်တီႈႁွင်ႈ တီႈၼႆႈၵေႃႈ ဢၢပ်ႈမီးၼႃႇ ၼၼ်ႉဝႃႈလႆႈၼႃႇ။ မႃးၸမ်တူင်ႇ မႃးၸမ်တူင်ႇ ၼႆႉၼႆႉ။ မီးၼႆႉ မီးၼႆႉ မီးတူၼ်ႈမၼ်းၼႆႉ။ Watch out! တူၼ်ႈမၼ်းၼႆႉ။ Marked a location. Watch out! တူဝ်ပုၼ်ႉၵႂႃႇၼႆႉ တူဝ်ပုၼ်ႉၵႂႃႇႁႃႉ။ ၵႂႃႇၶဝ်ႈ။ မူတ်းတဵဝ်းပႆလႄႈ မူတ်းတဵဝ်း။ တၢင်းၼႆႈတူဝ် ႁိူၺ်း။ ႁိူၺ်း ႁိူၺ်း ႁိူၺ်း။ ဢူဝ်ႈ လွၵ်းယိုဝ်းၵၼ်ၼႆႉ မႅဝ်းပႆၼၼ်ႉဝႆႉသေ။ ဢေႃႈ ယိင်းၺႃးတႆးၵေႃႉ မၼ်းသုတ်းၵၼ် ၼႃႇ။ လႆႈၶိုၼ်းၼႃႇ။ ယိင်းၺႃးတႆးၵေႃႉ။ Awesome. တေပႆႇလႆႈယူႇႁွင်ႈသဝ်းႁွင်ႈယူႇၵမ်းၼႆႉပႆႇလႆႈ။ ၸႂ်ႈ ၶဝ်လႆႈယူႇၵမ်းႁွင်ႈမူတ်းဢႃႈ။ မီးဢၼ်လႂ်ပႃးသင်။ ၶိုၼ်းသွင်တူဝ်ဢၼ်ၼႆႉ ဢဝ်ပၢႆႈတူင်ႉဢၼ်ၼႆႉ။ ပႆလူင်းဢဝ်ၼႆႉ။ Marked a location. ႁဵတ်းလႆႈဝႃႈ။ ၼႂ်းမိူင်း ၼႂ်းမိူင်း ပူၼ်ႉလင်ၶႃးမၼ်း။ ဢေႃႈ လင်ၶႃးဢေႃႈ။ ပူၼ်ႉလင်ၶႃးၼႆႉ။ လင်ၶႃးၶဵဝ်ပုၼ်ႉ။ ပေႃးမေႃဢဵၼ်ဢေႃႈ ၶဝ်ၼၼ်ႉၼႃႇ။ ပေႃးမေႃလဵၼ်ႈ ယိင်းပိူၼ်ႈတိူဝ်ႉၼႃႇ။ ၼၼ်ႉတၼ်းတၢႆၼႆႉၼႃႇ ပေႃးဝႃႈ။ Marked a location. ၸဵပ်းဢေႃႈ။ မၼ်းတေၶႂ်ႈၼႃႇ။ ဝႆႉယဝ်ႉဝႃႈ။ ID လူင်း ID ဝႆႉၼႃႇ ဢေႃႈၶႃႈ။ ၵမ်းၼႆႉ ၶိုၼ်ႈပၼ် ID ႁွင်ႈၼႃႇ။ လူတ်ႇဝႆႉၶၼ် ဢၼ်ပဵၼ် 8 တေႃႇ 8 ၼႆႉၶႃႈၼႃႇ။ ၵမ်းႁဝ်းသၢမ်ၵၼ်ၼႆႉ 8 ၵေႃႉတေႃႇ 8 ၵေႃႉၼႃႇ။ သၢမ်ႁွင်ႈ။ 3428688 3428688 ၼႃႇ ၶႃႈ။ 3428688 ဢူဝ်ႇၶေႇ ၶဝ်ႈမႃးႁႃႉ။ ယႃႇလိုမ်းၼဵၵ်းႁူဝ်ၸႂ်ဢိတ်းၶႃႈၼႃႈ၊ ၼဵၵ်းႁူဝ်ၸႂ်ၵွၼ်ႇ ၼဵၵ်းၶဝ်ႈမႃးၶႃႈၼႃႈ။ ၽူႈတိတ်းတၢမ်းၶူပ်ႇ 1 လိူၼ်ၶႃႈၼႃႈ။ တိတ်းတၢမ်းမႃးတဵမ်လိူၼ်ၼႃႈ။ ၽိူၼ်ႇတဵမ်။ 11 ၵေႃႉၼႃႈ။ ၼႆႉ ၶေႃႈၸႂ်ပၼ်ဢိတ်းၶႃႈ။ ပီႈၶဝ်ၶႅၼ်ထူၼ်ႈ မၼ်းၶႅၼ် ၺႃးၵမ်ႈတၢမ်မွၼ်ၵၼ်ၼၼ်ႉၼႃႇ။ ၺႃးၵမ်ႈတၢမ်မွၼ်လႄႈဝႃႈၵႂႃႇ။ မၼ်းလႆႈၶႅၼ်သင်။ 11 ၵေႃႉဢေႃႈၼႃႇ။ ၽၢၵ်ႇသျႄးပၼ်ၼႆႉၶႃႈ၊ သျႄးပၼ်ၼမ်ၼမ် ယိၼ်းႁႂ်ႈၵူၼ်းတီႈၶဝ်ႈမႃးၼမ်ၶႃႈၼႃႇ။ ၼွင်ႉလႆႈမၢႆ 2 ဢၼ်ယူႇၼိူဝ်လင်ၶႃး ၵတ်းၵၢမ်ႇယီႈပီႈလူမ်ႉၼၼ်ႉၼႃႇ။ မိူဝ်ႈၵႆႈ ဢမ်ႇလႆႈၵိၼ်သေတူဝ်။ ယူႇတေႃႇတေလႆႈၵိၼ်သွင်တူဝ်ဢႃႈ။ ၼႆႉယူႇႁႂ်ႈမဵၼ်ၸုမ်းဝႆႉၼႆႉၼႃႇ။ 13 ၵေႃႉ မွၵ်ႈ 15 ၵေႃႉၼႆၵႂႃႇၼႃႇ။ ၼၢၼ်ႇပႃးသၢဝ်ဢိတ်းၼႃႇ။ ႁပ်ႉၶႃႈလႄႈႁႃႉ၊ မၼ်းႁပ်ႉလႄႈၼႄႇ။ ၵမ်းၶႃႈ ၽႅတ်ႈၵူၼ်းၵမ်း ၽႅတ်ႈႁႃႉဝႃႈ ၽႅတ်ႈၵူၼ်းၵဝ်ႇဢွၵ်ႇ ၽႅတ်ႈၵူၼ်းမႂ်ႇၶဝ်ႈ ဢဝ်ႁပ်ႉၵူၼ်းမႂ်ႇၶဝ်ႈမႃးၼႆႉ။ ၵူၼ်းၼၼ်ႉ ၵႆႉပိုတ်ႇမႅၵ်ႉ ၸိူင်ႉၼႆၼႃႇ။ ၽႅတ်ႈပၼ်သီႇၵေႃႉ ႁပ်ႉထႅင်ႈသွင်ၵေႃႉ။ ဢူဝ်ႇၶေႇ 12 ၵေႃႉၼႃႇ။ ขอไก่ด้วยครับ เดี๋ยว เมื่อกี้กินไก่ไปแล้วเกมนึง เนี่ย เกมนี้จะกินอีกแล้วเนี่ย ผู้ติดตามครบ 1 ปี ขอบคุณครับผม ได้รับบทมาเป็นผู้ร้าย ပႆႇယႃႇပေၽႅတ်ႈ ဢၵွၵ်ႉၶႃႈၼႃႈ။ ပေႃးၵႆႉဢုပ်ႇ ၶႃႈလႆႈၶႃႈတေတွင်းၼႃႈ။ ပိုတ်ႇမႅၵ်ႉႁႂ်ႈဢုပ်ႇၵၼ်ၼႆ လၢတ်ႈၼႄၸိုဝ်ႈၵၼ်ၼႆ တွင်းၸိုဝ်ႈၵၼ်ၼႆ လႆႈတဵမ်ၽႅတ်ႈၵၼ်ၼႃႈ။ ပေႃးမႃးယဵၼ်ယဵၼ်သီႇသီႇႁႄႉ ၵႆႉမႃးလဵၼ်ႈၸွမ်းၼႆၼႃႈ မူဝ်ႇမႃး ပႅတ်ႈလႃႈ ၽႅတ်ႈဢဝ်ၶိုၼ်း ဢႅတ်ႉၶဝ်ႈမႃးထႅင်ႈၼႃႈ။ ဢၼ်တီႈၶႃႈၵေႃႈ ၶိုၼ်ႈပၼ်ၵေႃႈ ပွၵ်ႈ ယွၼ်းမႃးလႆႈ ၶိုၼ်ႈပၼ်တႃႇသေႇ။ 18 ၵေႃႉၼႆႉ ၵမ်းၼႆႉ ၼမ်ၸႂ်ဝႃႈ 20 ၵႂႃႇယူႇဝႃႈ။ ပႆၵမ်းၶႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ပႆၵမ်း ပႆၵမ်း ယႃႇၵႅမ်ႈၵၼ်ၼႃႈ။ 2 ၼႃးထီး 2 ၼႃးထီး တၼ်းၶဝ်ႈလႆႈယူႇ။ ၶႃႈတႄႉ ၸိုဝ်ႈၵေႃႈ ၸၢႆးဢေႃးလႃႉ။ ဢေႃႈ ၸိူင်ႉၼၼ်ၵႂႃႇ။ ပေႃးၸိူင်ႉၼၼ် လႆႈတဵမ် တႃႇတွင်း ဢေႃႈ 20 ႁႄႉ 20 ၼႃႇ 20 ၼႃႇ။ ယႃႇလိုမ်းသျႄးပၼ်ၶႃႈ။ ယိၼ်းၸူမ်း ၸၢႆးဢွင်ႇလႃး တီႈသျႄးပၼ်ၶႃႈၼေႃႈ။ ၸၢႆးဢွင်ႇလႃး သျႄးပၼ်ၼႃႇ။ ၽူႈသျႄးၶႃႈ သျႄးပၼ်ၶဝ် ၼႂ်းၵုမ်ႇၼႂ်းၵၢမ်ႇၼႆႉၶႃႈ။ သျႄးၵႂႃႇ ၼႆၵေႃႈ သျႄးပၼ်ဢိတ်းၶႃႈ၊ ၼႆၵေႃႈ သျႄးဢိတ်းၼႃႇ။ မၼ်းတေလႆႈမီးၵူၼ်းၶဝ်ႈမႃးၼမ်။ ဢူဝ်ႇၶေႇ ၵႂႃႇ ၵမ်းၼႆႉ မီးထႅင်ႈဢေႃႈ ပတ်းလိူၺ်ႈလိူၺ်ႈၶႃႈၼႃႇ။ ဢွၵ်ႇၸႂ်ၶႂ်ႈလဵၼ်ႈၵုမ်ႇ ဢွၵ်ႇၸႂ်ၶႂ်ႈလဵၼ်ႈ ၼွင်ႉဢမ်ႇႁၼ်တီႈသျႄး ဢမ်ႇႁၼ်တီႈသျႄး ယူႇၽၢႆႇသၢႆႉမိုဝ်း တၢင်းတႂ်ႈၼႄႇ ယူႇၽၢႆႇသၢႆႉမိုဝ်းၼႄႇ။ ၶႃႈတႄႉ ပွႆႇဢဝ် ၵေႃႉလဵဝ် သုတ်းဢၼ်ၼႆႉၶႃႈ မၼ်းၼႆႉ တေဢဝ်ၵေႃႉလဵဝ် လဵဝ်ၵေႃႉ လဵဝ်ၵေႃႉ။ ယိၼ်းၸူမ်းၶႃႈ ယိၼ်းၸူမ်းတီႈ တွၼ်ႈမွၵ်ႇတွၼ်ႈမၢၵ်ႇမႃးၶႃႈၼႃႈ။ ၼႆႉ ၶေႃႈၸႂ်ပၼ်ၼမ်ၼမ်ၶႃႈ။ ႁဵတ်းဝီႇတီႇဢူဝ်ႇမၼ်းပႆဝႃႈၼႆႉ ပိူၼ်ႈဢၢပ်ႈၶႅပ်ႉမႃး ၶိုၼ်းဢဝ်လူင်း မႃးဢၢပ်ႈၶႅပ်ႉၵေႃႈ မႃးလူင်း။ ၼၼ်ႉၼေႃႈ ႁူဝ်ၸႂ်ၶိုၼ်ႈလူလူႁႄႉ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢိူဝ်ႈ ၵမ်းလႃႈမၼ်း ၸိပ်းႁၢႆလႅဝ်။ ဝႆႉၵဵမ်းၶဝ်ၵေႃႈ ႁၢမ်းၶမ်။ ၵဵမ်းၶမ် ၵမ်းၼႃႇ ပိုတ်ႇၶဝ်ႈမႂ်ႇၵွၼ်ႇၼႃႇ။ ယူႇလီၵေႃႈ ၵဵမ်းၶမ်။ ၵမ်းၼႆႉ ၶိုၼ်းၶဝ်ႈလႆႈႁဵတ်းၼႆႉ ဝေႇလႃးၼႆႉ။ ဢူဝ်ႇၶေႇ ၵမ်းလႃႈယွၵ်ႇ။ ပိူၼ်ႈၶဝ်ႈၵၼ်မူတ်းလႄႈၼႆႉ။ ဢီႈသင်ဝႃႈ။ ၶဝ်ႈဢမ်ႇတၼ်းၶိုၼ်ႈယူႇ။ ပိူၼ်ႈယိုဝ်းၵၼ်ၼႃႇ။ ယိၼ်းၸူမ်းတီႈၼႆႈ ၶေႃၸႂ်ပၼ်ၶႃႈ၊ ယိၼ်းၸူမ်းၶႃႈ။ ทำไมพี่ลีไม่อยู่ในน้ำแล้วนะ ဢိူဝ်ႈ ဢႅပ်ႇယိင်းၵူၼႆႉၼႃႇ။ Don't give up. ဢႅပ်ႇယိင်းၵူ။ ဢဝ် Your teammates can still recall you. တၢႆၸိူဝ်း။ ဢႅပ်ႇယိင်း။ ႁႄႇလူဝ်ႇ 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 ႁႄႇလူဝ်ႇ။ ႁႄႇလူဝ်ႇ ပီႈႁႅင်း ႁႅင်းပီႈယူႇၼႂ်းၼႃႈဝၼ်းၼၼ်ႉ။ တၢႆဢိူဝ်ႈၼၼ်ႉ။ ဢိူဝ်ႈ ပၢႆႈၵွၼ်ႇၼႃႇ။ မၼ်းၵႂႃႇလႄႈပီႈ။ ယူႇၼႆႈဝႃႈ မၼ်းယူႇၼႆႈဝႃႈ။ ဢႃးလူဝ်း ဢိူဝ်ႈ ၶိုၼ်းႁဝ်းၵူင်ႈဢိတ်းၼႃႇ။ မၢင်ႉၼွႆႇတီႈ မၢင်ႉၼွႆႇ။ ပၢမ်ႇလႄႈ ပၢမ်ႇလႄႈ။ လႆႈယိၼ်းသဵင်ၶဝ်လၢတ်ႈတေႃႇၵၼ်ၼႃႇ မၢင်ႉၼွႆႇတီႈ မၢင်ႉၼွႆႇတီႈဝႃႈ။ မၢႆ 3 ပၢႆ မၢႆ 3 ပၢႆ။ Marked a location. မၢႆ 3 ပၢႆၵေႃႉၼႆႉ ပၢႆ ပၢႆဢဝ်တင်းၼွင်ႉၼႆႉ။ လူၵ်ႈသွင်ၼႃႇ လူၵ်ႈသွင် လူၵ်ႈသွင်ပၢႆ။ မၼ်းလႆႈၵမ်းႁဝ်းတေၵွႆမူတ်းၼႆႉ။ မိူဝ်ႈၵႆႈၼၼ်ႉ ဢိူဝ်ႈ မၼ်းၶမ်ဢႃႈ။ ပၢႆ ၶမ်ဢႃႈ။ ပၢႆဢွၵ်ႇၽၢႆႇၶႂႃၼႆႉ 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 ၵမ်းၶဝ်တေႁၼ် ၼႆႉၵႆၵႆဢႃႈ။ ၼႆႉလွတ်ႈၽေးလွတ်ႈလၢၼ်ႇသေၵမ်းၶႃႈၼႆႉ။ ဢိူဝ်ႈ ၸႂ်လၢႆမေႃး ၶဝ်ႈမႃးၵေႃႈ ဢမ်ႇတၢႆႁဵဝ်ႈဢႃႈ။ ဢႃႈ ၸွႆႈပီႈလီၼႆႉ ယူႇၼႂ်းၼႃႈ မွၼ်ႇၼွင်ႉ မိူဝ်ႈၵႆႈၼႆႉ မၼ်းၸၢင်ႈဢွၼ်ၼေႃႈ။ မၼ်းၸၢင်ႈဢွၼ်။ မၢႆ 2 မႃးၼၼ်ႉ မၢႆ 2 ယိုဝ်းလႆႈႁိုဝ်။ မိူဝ်ႈၵႆႈ လႆႈယိၼ်းသဵင်ၶဝ်လၢတ်ႈတေႃႇၵၼ်ယူႇ။ ပႃးၵႂႃႇသိုဝ်ႈသိုဝ်ႈ ဢမ်ႇမီးၵူၼ်း။ မၼ်းမႃးၸွမ်းၵၼ်ၼႃႇ ႁၢမ်းၵေႃႈႁၢမ်းလွၵ်ႈ။ ႁဝ်းလူင်း ႁဝ်းလူင်းၶိုၼ်းတၢင်းၼႃႈၼႆႉၵွၼ်ႇ။ ႁိူၺ်း တၢင်းၼႆႉ ပိူၼ်ႈ ၼၼ်ႉလႄႈ။ I'm recalling a teammate. ဢူဝ်း ဢိူဝ်ႈ ၼၼ်ႉလႄႈ။ Thanks. ႁၢမ်းမၼ်း ၸုမ်း ႁဝ်း ဢူဝ်းႁူဝ်း ႁဝ်းတေလူင်းတၢင်းၼႃႈၵွၼ်ႇၼႃႇ။ Please recall me. မၼ်းလူင်း လူင်းၵႂႃႇလႄႈ လူင်းၵူတ်ႉတင်ႈ ၵူတ်ႉတင်ႈတၢင်းၼၼ်ႉၼႆႉ။ I'm recalling a teammate. မၼ်းမီးသွင်တီႈယူႇၼႃႇ ၼႆႉ။ Thanks. မႃးပႂ်ႉၶဝ်ၵူၺ်းၼႃႇ။ ဝႃႈတီႈၼႆႈ မီးၵူၼ်းပိုတ်ႇလႃႇဝႃႈ။ မီးသွင်ၽႄႈ။ ၼႆႈမီးၵူၼ်းပိုတ်ႇလႃႇၼႆႉ။ မႃးလူင်းၵၼ်ၼႆႉႁႃႉ။ ႁူႉတႆးႁႃႉ။ ဢိူဝ်ႈ။ ၶဝ်ႈမႃး။ ၸၢင်ႈ ၸၢင်ႈ ႁိပ်ႉႁွပ်ႉ ၸၢင်ႈ ၸၢင်ႈ။ ဢူဝ်ႇၶေႇ မႃးႁႃၶွင်ဝႆႉၼႆႉ။ ၶႃႈ ၶႃႈ။ ၶဝ်မီးဢၼ်လႂ် မူႇဝႃႈ ပေႃးႁၼ်ၶဝ်ၼႆ မၵ်းၼီၽွင်ႈၼႃႇ။ ဢူဝ်ႇၶေႇ။ ၶႃႈယူႇဝႆႉ မိူဝ်ႈလႂ် ၶႃႈယူႇ ၵူၼ်းၵေႃႈတၢႆသွင်ၵေႃႉၼႃႇ ၶဝ်လႄႈ ၵူၼ်းၶဝ်ၼႃႇ။ ဢေႃႈ တၢႆသွင်ၵေႃႉ တၢႆၵၢင်ၵူၼ်းၼႆႉၼႃႇ။ ၵိုတ်းၶႃသွင်တူဝ် မိူဝ်ႈလႂ် ၶႃႈတၼ်းယိၼ်းၼွင်ႉသူဝႆႉ တၼ်းလႆႈၵိၼ်။ ဢေႃႈ ၼၼ်ႉၼႆ ယူႇပုၼ်ႉၼႃႇ တီႈႁဝ်းတၢႆ။ ယူႇပုၼ်ႉႁႃႉ။ ဢိူဝ်ႈ မၼ်းၸႂ်ႈၵူၼ်းတႆး ပဵၼ်ဝႅတ်ႉၼၢမ်းၸႂ်ႈၼၼ်ႉ။ ဢိူဝ်ႈ မီးယူႇတႆးလၢႆ။ ဢေႃႈ မိူၼ်ဝႅတ်ႉၼၢမ်းဝႆႉၼႆႉ။ သၢင်ႇႁွင်ႇ။ မႃးႁႃႉ ပီႈလီ။ ႁႃႉ ဢိူဝ်ႈ မၢႆၼိုင်ႈႁႃႉ။ ဢိူဝ်ႈ ၼႂ်းႁိူၼ်း။ ႁိူၼ်း ႁိမ်းလႂ်။ ၼႂ်းႁိူၼ်း။ Watch out! ဢေႈ မီးၽႂ်မႃးၸၢမ်းႁႃႉၼႆဝႃႇ။ မႃးၵႂႃႇၵမ်းၼႆႉ ယဝ်ႉၼႆႉ။ ႁိူၼ်းလႂ် ႁိူၼ်းလႂ် ယူႇႁိူၼ်းလႂ်။ ႁိူၼ်းၼႆႉ ႁိူၼ်းၼႃႈၼႆႉ။ ႁိူၼ်း။ Marked a location. လင်လႂ်လႄႈ ဢမ်ႇႁူႉၼႃႇ။ Watch out! သူၺ်။ ၼွၵ်ႈၵေႃႈလီၶႃႈ ပီႈၼွင်ႉ။ ဝၢႆး ယႃႇသမ်ႉ ယႃႇသမ်ႉ။ ဢူဝ်းႁူဝ်း ယႃႇဢိူၺ်း။ ယူႇၵႆပုၼ်ႉထႅင်ႈၵူၺ်း။ တၢႆၵမ်းလဵဝ်ဝႃႈ။ ႁိူၺ်း ၵဵပ်းလႆႈလႄႈ။ ဢႃႇ ၸႂ်ႈ ဢိူဝ်ႈ ယူႇတီႈမီးမၢၵ်ႇ ပွႆႇမၢၵ်ႇၵေႃႈ မႅၼ်ႈလီ ၼွၼ်းမႃးလီ။ မၼ်းယူႇတီႈ ၼႂ်းၵွင်ယူႇၼႆႉၼႆႉ။ ပႆ ပႆ ၸုမ်းႁဝ်းၵေႃႈ လႆႈမူတ်းဢႃႈ။ ၶဝ်ႈမႃး မၵ်းၼႄ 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 ၸုမ်းႁဝ်းၵေႃႈ လႆႈမူတ်းဢႃႈ။ ၶဝ်ႈၸွမ်းၵၼ်ၼႃႇ။ လွင်ႈဝႃႈ ၸဝ်ႈၼႃႈတႃၼႃႇ သေလၢႆမူတ်း ၼႃႇ လီယဝ်ႉ။ ဢိူဝ်ႈ ဢိူဝ်ႈ မူတ်း။ ထူဝ်ႈ ၶႃႈတူဝ်တၢႆ ပီႈလီ။ ၵူၼ်းလုၵ်ႉၵိုတ်းၼႃႇ ဢဝ်ၵိၼ်ၵႆ ဢဝ်ၵႆ။ မၼ်းၵျေႃႇ မၼ်းၵျေႃႇ ၵျေႃႇ ဢိူဝ်ႈ ပႃးတႃႇၵူၼ်းသဵင်ႈၼႆႉ ၸိူင်ႉၼႆလႄႈ ႁၼ်ၼၼ်ႉ ၶႅၼ်းသဵင်ႈ မၼ်းၵျေႃႇ ဢဝ်ၵႆၼႃႇ။ ၶဝ်လႄႈ ၶိုၼ်းၼႆႉ မၼ်းပေႃးသၢင်ႈထႅင်ႈမႂ်ႇၵေႃႈ မၼ်းပႆႇမီးၽႂ်ၶဝ်ႈၼေႃႈ မၼ်းၶဝ်လုၵ်ႉလဵၼ်ႈ လဵၼ်ႈၸႂ်ဢွင်ႇတူဝ်လႆႈထိုင်ၼႃႇ။ ၼႆႉ မီးလူတ်ႉယူႇၼႃႇ မၼ်းၵေႃႈ ၽၢႆႇသၢႆႉမိုဝ်းၼၼ်ႉ ႁေႃႈမႃးၼၼ်ႉၵေႃႈ ၶီႇလူတ်ႉႁႃၶႃႈ။ ၶီႇလူတ်ႉႁႃဢဝ်လႄႈ။ ဢဝ်မႃး ဢဝ်မႃး။ ၼၼ်ႉ မၼ်းၶႃႈယူႇၼၼ်ႉ မႃး။ ပီႈလီၼႃႇ ႁႂ်ႈပီႈလီ တီႈတၢင်းၽႃမႃး ပီႈလီ။ ၼႆႉၶႂ်ႈၵူၼ်းသဵင်ႈၸိူင်ႉၼႆလူး။ လူဝ်ႇလဵၼ်ႈၼႃႇ ယၢမ်ႈယၢမ်ႈ။ ၵႃႈႁူၵ်းၵႃႈပီႈ ႁူၵ်းၵႃႈပီႈ ပီႈ။ ဢူဝ်းႁူဝ်း ယိုဝ်းလႄႈ ယိုဝ်းလႄႈ။ ဢူဝ်းႁူဝ်း ၼိူဝ်ႁိူၼ်း။ Watch out! ယိုဝ်းမၼ်းလႄႈ ယိုဝ်းမၼ်းလႄႈ ယႃႇပၼ်သမ်ႉ ယႃႇပၼ်သမ်ႉ ယိုဝ်းမၼ်းလႄႈ။ တူၵ်းၸႂ်လႄႈ ႁူဝ် လၵ်ႉယိုဝ်းၵူၼ်းၼႃႇ။ ဢိူဝ်ႈ ၶဝ်ႈမႃးလႄႈ ၶဝ်ႈမႃးလႄႈ ၸုမ်းႁဝ်း မၼ်းပလူးပမ်ႉယႃၼႆႉ ၸုမ်းႁဝ်းၵႂႃႇမူတ်းဢႃႈ။ ဢဝ်မႃး မႃး သုပ်းလႆႈ ဢူႈသင် သုပ်းလႆႈ သုပ်းလႆႈ။ ဢၢႆႈသွင်တူဝ်လႄႈ မၼ်းလႆႈလူင်းမႃး ပိူၼ်ႈလူင်း။ ပႆႇယိုဝ်းလႄႈ ဝႃႈပဵၼ်တူဝ်မႃး။ ဢိူဝ်ႈ လူင်းမႃးဝႃႈ ယိုဝ်း ယိုဝ်းၵွၼ်ႇ ဢူႈသင် ယိုဝ်းၵွၼ်ႇ။ တၢင်းၼွၵ်ႈ တၢင်းၼွၵ်ႈ။ မႃးၼႆႉ မႃးၼႆႉ ဢူႈသင်။ ယိုဝ်း ယိုဝ်းသွင်ၵေႃႉမဵဝ်းၵေႃႈ။ ၶၢမ်ႈမႃး ၶၢမ်ႈသွင်ၵေႃႉ။ ဢူဝ်းႁူဝ်း။ ဢိူဝ်ႈ ယႃႇတၢႆမူတ်းၼႃႇ ယႃႇတၢႆမူတ်းၼႃႇ။ ပႆႇ တႅၵ်ႈဝႆႉၼႃႇ ဢူႈသင်။ Marked a location. ဢိူဝ်ႈ ၵွင်ႈၵေႃႈဢမ်ႇယိပ်းဢႃႈႁႃႉ။ ၵွႆႁႃႉ။ ၵွႆဢႃႈ။ ဢိုမ်း ဢူဝ်း လၵ်ႉယိုဝ်းၵူၼ်းၼၼ်ႉ လႅၼ်ႈမႃးလီ တူၵ်းၸႂ်။ ၶီႇလူတ်ႉ ၶီႇလူတ်ႉၶဝ်ႈဢႃႈ ၼႃႈသူၼ် သွင်ၵၼ်ၼႆႉ။ မႃးသၢမ် မႃးသၢမ်ႁွင်ႈလႆႈႁႃႉတေႃႈ။ မူတ်းယဝ်ႉ ၵိုတ်းယဝ်ႉ။ ႁွင်ႉလႂ်။ ႁွင်ႉလႂ် ႁွင်ႉလႂ် ၼၼ်ႉ ၶီႇလူတ်ႉလႆႈၵႂႃႇႁွင်ႉ။ ပမ်ႉယႃၵွၼ်ႇၼႆႉ။ ႁူၺ်း ႁွႆးတိၼ် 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 မၢႆ 1။ ဢၢႆႈတူဝ်ၼၼ်ႉလႄႈ။ ဢေႃႈ ပမ်ႉယႃ။ မီးယႃလူင်။ ဢဝ်ယႃတီႈမၼ်းၼၼ်ႉလႄႈ။ ဢေႃႈ တႆးၵေႃႉႁႃႉၼႆႉ။ ႁႃး။ တႆးၵေႃႉႁႃႉ ယူႇတီႈႁွင်ႈၼႆႉၵူၺ်းၼႆႉ။ ၸႂ်ႈယဝ်ႉပီႈ။ မႃးၵႆႈႁႃႉ ယိုဝ်းလူင်းမႃးၵမ်း။ ၵဵမ်းမႃးၵႆႈ။ ႁိူၺ်း ၵႃးႁဝ်းမီးလႂ်ဝႃႈ။ ဢေႃႈ မီးၽူႈၼိုင်ႈ ဢၼ်ၼၼ်ႉ ယိုဝ်းပႅတ်ႈယဝ်ႉ။ မၼ်းတူၺ်းၼႂ်းသတဵပ်ႉဝီႇတီႇဢူဝ်ႇ လႄႈ မႃးပႆဢဝ်။ မၼ်းတူၺ်း ႁိူၺ်း မႃးပႆ။ ၼႆႉ ၸႂ်ႈတီႈမၼ်းၶမ်လႄႈဝႃႈ။ ဢေႃႈ။ မႃး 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 ဢဝ် ပႆသုပ်းၵွၼ်ႇ ပႆသုပ်းၵွၼ်ႇ သုပ်းၵွၼ်ႇ။ ၵေႃႈဝူင်ႈႁႅင်းၼႆႉဝႃႈ။ I'm recalling a teammate. Thank you. ပႆ ပႆ ဢူႈသွင်။ Okay. ဢူဝ်ႇၶေႇ။ Thanks. ဝႃႈတႄႉၵေႃႈ ႁဝ်းလူမ်ႉၼႆႉ မၼ်းလူဝ်ႇၼႅတ်ႈယိုဝ်းႁႄႉပၼ်ၵၼ်ၼႃႇ။ ၶဝ်ႈဝူင်ႈႁႄႉဝႆႉလႃႈ။ မၢႆ 3 ၼႆႉ တၼ်းလွတ်ႈႁႃႉ။ လွတ်ႈယဝ်ႉ။ လိူတ်ႈၵေႃႈမီး။ ၶပ်ႉပႆလႄႈ ၶပ်ႉပႆလႄႈ ႁႃၵူၼ်းလႄႈ ၶပ်ႉပႆႁႃမၼ်းလႄႈ။ တူၵ်းလူတ်ႉယူႇဝႃႈ။ ၵူၼ်းလႄႈ ၼႆႉ လူတ်ႉၼႆႉ တူၵ်းလူတ်ႉယူႇ။ ႁိူၺ်း ၽွမ်ႉၼႆႉ ပီႈၸၢႆး မဝ်းလဝ်ႈ။ ပႆမၢႆ 3 ႁွင်ႈၼႃႇ။ ၼႆႉၵေႃႈ ဢဝ်ၵႆထႅင်ႈၼႃႇ ပေႃးယူႇၸွမ်းၵၼ်ၼႆႉၼႆႉ။ ၵေႃႈလႆႈၸဵတ်းၵေႃႉ ၵေႃႈလႆႈၼၢႆတီႈၼႆႉ သွင်တီႈ သၢမ်တီႈၼႆႉ။ ဢႃး ထူဝ်ႈ။ ၶဝ်ၼႆႉၼေႃႈ။ ၶႃႈ။ Watch out! ယူႇၵႆဢႃႈ။ Watch out ဢႃႈ။ ၼၼ်ႉၼႃႇ။ Okay. မီးၼိုင်ႈၵေႃႈ သဵတ်ႇႁဝ်းဝႆႉ။ တိုၵ်ႉၼွၼ်းႁူဝ်ယူႇၼႃႇ။ Watch out! ပႃးလႃႈ ၽၢႆႇၶႂႃ ၽၢႆႇၶႂႃပုၼ်ႉၼႃႇ။ ၼၼ်ႉ ၼွၼ်း။ ၼၼ်ႉ ၼွၼ်းၼၼ်ႉၸိုင်လႄႈ။ ၽၢႆႇၶႂႃမီးထႅင်ႈၼႃႇ။ ဢေႃႈ မၢႆ 3 မႃး ၵႂႃႇ ၵႂႃႇၸွမ်းၵၼ် မၢႆ 3 ၽၢႆႇၶႂႃၼႆႉၼႃႇ။ ၼၼ်ႉ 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 ဝႃႈယၢင်ႇၼႆ ၽိတ်းတီႈဢေႃႈ။ ဢူၺ်း မႃးၵိုတ်းၽိတ်းတီႈဢေႃႈ။ ၶဝ်ႈၶိုၼ်း ၶဝ်ႈၶိုၼ်း ၶိုၼ်း ၶိုၼ်း မၢႆ 2 ၶဝ်ႈၼႆႉ တၢင်းလင် ၶဝ်ႈၸွမ်းၵၼ် ၶိုၼ်ႈၸွမ်းၵၼ် ၶိုၼ်ႈၸွမ်းၵၼ်ၼႃႇ။ ၼႆႉလႄႈ မၢႆ 2 ၶိုၼ်ႈမူတ်းလႄႈၼႃႇ။ ဢူဝ်းႁူဝ်း လုၵ်ႈသွင် တိူဝ်ႉ ႁိူၺ်း မၢႆ 2 မၢႆ 2 လီၼႃႇ မႅင်ႇၶဝ်ႈဝူင်း ၸၢင်ႈသူႇဝႆႉယဝ်ႉ။ မႅင်ႇၶဝ်ႈဝူင်းတၼ်းၼႃႇ တၼ်းလူင်းမႃး။ ၸၢင်ႈဢဝ်လႄႈ မၼ်းလႅပ်ႈလႆႈ မၼ်းလႅပ်ႈလႆႈၼႃႇ။ ထႅင်ႈဢၼ်ၼႆႉ။ မႅင်ႇၶဝ်ႈဝူင်းလႆႈႁႃႉဝႃႈ လႆႈယူႇ။ မီးၵူၼ်းမႃး ဢမ်ႇၸႂ်ႈၼၼ်ႉ။ မီးၵူၼ်းမႃးထႅင်ႈဢေႈ။ မၼ်းၵျေႃႉလူင်းမႃး မၼ်းၵျေႃႉလူင်းမႃး မၼ်းၵျေႃႉလူင်းၵႂႃႇၼႆႉ ၼႆႉ တီႈၵျေႃႉလူင်းၵႂႃႇ ဢမ်ႇၸႂ်ႈ။ ၶဝ်ယူႇ မၢႆ 3 ပႂ်ႉတူၺ်းၼႃႇ မၢႆ 3 ပႂ်ႉတူၺ်းၼႃႇ မၼ်းတေၶဝ်ႈဝူင်းၼႃႇ။ ၼႆႉ တူၺ်းပဵၼ်ၵူၼ်းဢဝ်ၽွင်ႈ။ မၢႆ 3 တူၺ်းပၼ်ႁႃႉ။ Awesome. တၢႆဝူင်ႈယဝ်ႉ။ ဢဝ်မၼ်း လိူဝ်မၼ်းတူဝ်လဵဝ် ဢမ်ႇၸႂ်ႈၼၼ်ႉ။ လိူဝ်တူဝ်လဵဝ်ၼႆႉ။ ယူႇၽၢႆႇၶႂႃမိုဝ်းၼႆႉ။ မၼ်းဢႅပ်ႇဝီႇတင်းလိူဝ်ၼႃႇ မၼ်းဢႅပ်ႇၶဝ်ႈၼႂ်းဝူင်ႈ မၼ်းဢႅပ်ႇတူဝ်မၼ်းၼႃႇ ၵႃႈတႄႉၼႆႉ မၼ်း ဢဝ်လႃႇ ၼွၵ်ႈဝူင်ႈဢႃႈ။ ၼွၵ်ႈဝူင်ႈၼႆႉၼႃႇ။ ယူႇၸမ်ဝႆႉၼႃႇ ပၼ်ၵေႃႈ ယူႇၸမ်ဝႆႉ ပၼ်ၵေႃႈ ၸမ်လႆႈၵိၼ်ၵႆဢႃႈ။ ၵမ်းၵဵပ်းၵမ်းတူဝ်တူဝ်လႆႈၼႃႇ။ ၵဵပ်းဢဝ်တူဝ်တူဝ် ၸင်ႇဝႃႈၼႆႉ။ ထၢမ်ၼႆႉ ပဵၼ်ၼၢႆး ပီႈမၼ်းၸၢႆးၼႆႉ ၼၢႆးပဵၼ်ၸၢႆးၼႆႉ။ ၵူၼ်းၸၢႆးယဝ်ႉ။ ပိူဝ်ႈလႂ် ပိူဝ်ႈၵႄႈႁၼ်ႁူပ်ႉၽူႈယိင်းတၢင်းၼႆႉ ၵူႈထၢမ်လႄႈ ပိူဝ်ႈလႂ်ဝႃႈ။ ထၢမ်လႄႈ မၼ်းပဵၼ် မၼ်းပဵၼ် သဵင်ပဵၼ်ၵူၼ်းၸၢႆးဝႃႈၼၼ်။ မႃးထၢတ်ႈပုင်ႇမႃးတင်ႈ မႃးထၢတ်ႈပုင်ႇပိူၼ်ႈမႃးတင်ႈ ၼၼ်ႉၼႃႇ တၢင်းၼႃႈ တၢင်းၼႃႈၼၼ်ႉ။ ၶဝ်ဝူင်ႈတၢင်း ၶဝ်ဝူင်ႈတၢင်းၶႂႃ ၼႆႉမၼ်းယိင်ႈယႂ်ႇ ၼႆႉမၼ်းယိင်ႈယႂ်ႇဝႆႉ ၼႂ်းၶိုင်ႈၶူဝ်မႃးၼႆႉၼႃႇႁေး။ ၶိုၼ်ႈၼၼ်ႉလႆႈ လႆႈယဝ်ႉတူၺ်းၼၼ်ႉၼေႃႈ။ Awesome. ပဵၼ်ႁိုဝ်။ တူင်ႇၶဵဝ် ပဵၼ်ဝႃႈ ပဵၼ်ဝႃႈ ဢွၵ်ႇမႃးလႄႈ ၼႆႉ။ Awesome. Thanks. ဢူဝ်ႈ ပဵၼ်ၸႂ်သွင်ၶဵဝ်။ ဢိူဝ်ႈ သူပ်းၼႆႉၵႆႇၶဝ် သူပ်းၼႆႉၵႆႇၶဝ်ယိင်း။ မႃး ဢဝ်မႂ်ႇ ဢဝ်မႂ်ႇ။ ဢိူဝ်ႈ တႃႇတူဝ် ႁႄႇလူဝ်ႇ ၵမ်းၼႆႉ လႆႈၶိုၼ်ႈၽႆးတူဝ်ႁႄႉ။ ၵေႃႈပဵၼ်ၼႆတီႈလႄႈ ၼႃႈတႃထႅင်ႈၼႃႈ။ လူမ်းမေႃးတွၼ်ႈၼမ်ယၢၼ်ႇၼႆဝႃႈ။ 3505628၊ 3505628။ 3505628။ ဢူဝ်ႇၶေႇ။ ၶိုၼ်ႈၸႂ်သွင်ၵဵမ်းမႃးၼႃႇ။ ၸဵင်ႇၵူၼ်းႁႅင်းၼႃႇဝႃႈ။ မႃးၼႃႈ သၢဝ်ၵေႃႈ သၢဝ်ၵေႃႈမႃးၼႆႉ။ ဢမ်ႇမီးၵူၼ်းၼႃႇ ပီႈဢၢႆႈၸႂ်ဝႃႈ ဢမ်ႇမီးၵူၼ်းၼႃႇ ၸႂ်သဵပ်ႇၼႄႇ ၸႂ်သဵပ်ႇပဵၼ်ၶႃႈဝႃႈ ဢူဝ်ႈ ၵူၼ်းတေၶဝ်ႈမႃးၼမ်။ ႁႃႈၵေႃႉဝႆႉၼႃႇ။ ၵမ်ႇမႃး ၵမ်ႇမႄး ၵမ်ႇလႃႇၶႃႈ ၵမ်ႇလႃႇ ဢမ်ႇၸႂ်ႈလီဢႃႈ။ ၶႃႈတႄႉ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ လႆႈဢွၵ်ႇလႃႈ။ ပေႃးလႆႈမူတ်းၵေႃႈမူတ်းၼႃႇ ပိူၼ်ႈလဵၼ်ႈႁဝ်းၽႂ်မၼ်း ပိူၼ်ႈဢမ်ႇၶႂ်ႈလဵၼ်ႈႁွင်ႈ။ ပႃးထႅင်ႈမၼ်းၼၼ်ႉ 16 ၵေႃႉၵေႃႈၵႂႃႇ။ 8 တေႃႇ 8 ၶႃႈပီႈ။ ၵမ်းၵဵမ်းၼႃႈၵၼ် မၼ်းၵေႃႈပႆႇလႆႈလူတ်ႇၶၢၼ်းဝႆႉၼႃႇ၊ ပႆႇလႆႈလူတ်ႇၶၢၼ်းဝႆႉ မၼ်းလူတ်ႇၶၢၼ်းဝႆႉၼႃႇ 8 တေႃႇ 8 ၼၼ်ႉၼႃႇ။ ၼႆႉ ၵူႈထၢင်ႇဝႃႈၼႆႉ ၵူႈထၢင်ႇ ၵေႃႉၼၼ်ႉ ၸႂ်ႈၼႆႉ မိူဝ်ႈၵႆႈၼႆႉၵေႃႈ မိူဝ်ႈၵႆႈၼႆႉ ပီႈလီ ႁႃႉ ၵေႃႉၼၼ်ႉ ၸႂ်ႈတူဝ်သုတ်းထၢႆႉ မိူဝ်ႈၵႆႈၼႆႉ မူၼ်ႈၼႃႇ ၵေႃႈလႄႈ မၼ်းသႂ်ႇသိူဝ်ႈၼႆႉ ၸႂ်ႈမိူဝ်ႈၵႆႈ။ ၼႃႈတေႃႇပီႈၼွင်ႉတႆး။ ႁႄႇလူဝ်ႇ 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 ပီႈၼွင်ႉတႆး။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ၽႂ်ပႆႇလႆႈလူတ်ႇဝႆႉ ၶၼ်း 8 တေႃႇ 8 ၼႆႉၼႃႇ၊ ၵမ်းလူတ်ႇဝႆႉ ၶၼ်း 8 တေႃႇ 8 ၼႃႇ၊ ႁဝ်းတေသၢင်ႈႁွင်ႈ 8 တေႃႇ 8 ၼႃႇ။ ၼိုင်ႈၽၢႆႇၼိုင်ႈ ပႅတ်ႇၵေႃႉ၊ ၼိုင်ႈၽၢႆႇ ပႅတ်ႇၵေႃႉၼႃႇ။ ၼၼ်ႉလႄႈ။ ပီႈၼွင်ႉတႆး ပီႈၼွင်ႉတႆး ႁႄႇလူဝ်ႇ ပီႈၼွင်ႉတႆး။ ၽႂ်ပႆႇလႆႈလူတ်ႇဝႆႉ ၶၼ်း 8 တေႃႇ 8 ၼႃႇ၊ ၵမ်းလူတ်ႇဝႆႉ ၶၼ်း 8 တေႃႇ 8 ၵမ်းတေသၢင်ႈႁွင်ႈဢၼ် 8 တေႃႇ 8 ၼၼ်ႉၼႃႇ၊ ၼိုင်ႈၽၢႆႇ ပႅတ်ႇၵေႃႉၼၼ်ႉၼႃႇ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႇၶေႇ လူတ်ႇဝႆႉလႄႈ ၵူႈၵေႃႉ။ 8 တေႃႇ 8 ဢႃႈ ႁၢမ်းၵၼ်ၼႃႇ ၶီႇဝႃႈလၢၼ်ၼႃႇ။ ပႆႇယၢမ်ႈၸၢမ်းလႆႈ ပွၵ်ႈၼၼ်ႉ။ ဢၼ်တီႈလႆႈလဵၼ်ႈၵေႃႈ ၼၼ်ႉလႄႈ မၼ်းဢဝ်မႃးၵူႈႁူးၵူႈတၢင်း ဢၼ်ၼၼ်ႉၼႃႇ၊ ၵူႈႁွင်ႉယၢမ်ႈလဵၼ်ႈၶိုၼ်းလႆႈ မႃးၵူႈတၢင်း ၵႃႈလႆႈၵူႈတၢင်း တၢင်းၼိူဝ်မၼ်းၵေႃႈၶိုၼ်ႈလႆႈဢႃႈ။ ၼႄႇ မႃးၸၢမ်းမၼ်းၼႄႇ။ 8 တေႃႇ 8 ၵေႃႈ မီးလၢႆလၢၼ်ၼေႃႈ။ လူဝ်ႇႁႅင်းၵဵမ်းၶမ်ၵႂႃႇၼႃႇ။ ၸၢမ်းမီးတူဝ်မၼ်း။ တၢင်းလီမၼ်းတူၵ်းၼမ်ႉၼႆႉ။ မိူဝ်ႈၵီႈလႆႈလူင်းၼမ်ႉ မႆႈယဝ်ႉ။ ဢဝ် M7 ၼႆႉ ၸွႆႈမႃးထိုင်ၼႆႉ M7 မီး M4 ၼႃႇ ၵေႃႈမၼ်းၼႆႉ ႁိုဝ်ၼႃႇ ၸၢင်ႈလႆႈမႃးလီႁဝ်း။ ဢဝ်ဝႃႈ ဢဝ်တင်းလၢႆ ၵူၼ်းဢၢပ်ႈလူး ၸွမ်းၵူၼ်းၵေႃႈ I need a muzzle. ၵႂၢင်ႈၼႃႈ လူမ်ႉတၢင်းပိူၼ်ႈတီႈမေႃႈ မိူဝ်ႈၵီႈၼႆႉ။ ဢူဝ်ႈ ပႅတ်ႇ မိူဝ်ႈ ႁႃႈ မူင်းမူတ်းယဝ်ႉၼႃႇ ၶဵမ်မႃး။ ဢေႃႈ မႃးၼႆႉ မႃးၼႆႉ။ ၶွပ်ႇလူင်းၼႂ်းၵမ်ႇမူၼ်း ၼၼ်ႉၵေႃႈ ၸွမ်းၵၼ်ၼႃႇ ၵေႃႈၸွမ်းၵၼ် ပဵၼ်ၸရၢႆးဢႃႈ။ ၸွမ်းၵူၼ်းၼႃႇ။ ၵူၼ်းသီႇ ဢဝ် ၵူၼ်းသီႇၼႆႉ။ I got supplies. ၼႆႉဝႃႈ ၵူၼ်းသီႇ ၼႆႉ ၵႃႈသုၼ်ဢိၵ်ႇ။ Marked a location. ၵႃႈသုၼ်ၶဵဝ်ၼႆႉၼႃႇ ၵႃႈသုၼ်ၶဵဝ်။ ဢၼ်ၼႆႉ မႅၵ်ႉထဵပ်ႈၼႆႉ။ မႅၵ်ႉထဵပ်ႈၼႃႇ သိုဝ်ႉလႆႈ။ I got supplies. ဢေႃႈ ၵႂၢင်ႈၼႆႉယူႇ။ Marked a location. ႁဝ်းၵေႃႈၵဵဝ်ႇပႆလႄႈ ၶီႇၵႃးႁႃႈ ၵဵဝ်ႇ။ မီးႁႃႉၵႃႈ မႃးလႄႈ။ တၢႆၵေႃႈတၢႆမူတ်းတႄႉ မၼ်းႁႃႈ ၶိုၼ်းတေယိုၼ်းၼႃႇ။ ပေႃးၶီႇၵေႃႈ လူဝ်ႇၶိုၼ်းလီလီ မၼ်းမိူဝ်ႈၵႆႈ ဢဝ်ၶိုၼ်းမၼ်းၼၼ်ႉတႄႉၼၼ်ႉ။ ပဵၼ်ၺႃးၵၢၼ်လီလီ ယူႇတၢင်းလႄႈ ၵႃႈၵႂႃႇၽၢႆႇၼႆႉၵၼ်ၵေႃႈ ၶိုၼ်းလီ။ ဢဝ်ဝၢၼ်ႈၼႃႈၼႆႉ လႆႈမီးၵူၼ်းၼႃႇ မီးမိူင်းယႂ်ႇၼႃႇ။ ၼႂ်းမိူင်းယႂ်ႇၵေႃႈမီးယူႇ။ ဢမ်ႇမီးယဝ်ႉ ဢၼ်ၼၼ်ႉၼႆႉ ယဵၼ်ၸိပ်း ယဵၼ်ၼႆႉၼေႃႈ ၵူၼ်းမီးၵၼ်။ ၼၼ်ႉ လူတ်ႉ။ Marked a location. တေဢဝ်လူတ်ႉၵမ်းၼႃႇ။ မႃးသိုဝ်ႉမႅပ်ႉထဵပ်ႈၵၼ်ၼႃႇ။ Watch out! သိုဝ်ႉၶွင်ဢႃႈၼႃႇ ပႆသိုဝ်ႉၶွင်ၼႃႇ သိုဝ်ႉမႅပ်ႉထဵပ်ႈၶွင်။ မႅၵ်ႉ 50 ပတ်ႉပၼ်။ ဢိူဝ်ႈ ပေႃးသိုဝ်ႉလႆႈလူးႁႃႉ သိုဝ်ႉလႆႈ သိုဝ်ႉလႆႈဢၼ်ၵေႃႈ မီးငိုၼ်း ပႅၵ်ႉသၢမ် ပႅၵ်ႉသၢမ်။ ၵႂႃႇ ၶိုၼ်ႈလူတ်ႉၶိုၼ်ႈလႄႈၶႃႈ ဢွၵ်ႇမႃးလႄႈ။ ပႆ လူတ်ႉၼႆႉ ၶပ်းလီလီ ၶူဝ်းၶူဝ်း ဢူၺ်း ၵိၼ်ယႃႈၼမ်ႉလႄႈ ၽွမ်ႉသူႈ ၽွမ်ႉတေႃႇ။ သမ်ႉၼႂ်းမိူင်းယႂ်ႇၼႆႉ တၢင်း တီႈဢွင်ႇသၢၼ်ၶႅမ်ႉ လဵၼ်ႈၼႃႇ မိူဝ်ႈလဵဝ်။ လဵၼ်ႈၼႃႇ မၼ်းမၢင်ဝၼ်း တၼ်းမၢင်ၵၢင်ဝၼ်းၵေႃႈ လဵၼ်ႈၵၢင်ဝၼ်းၼၼ်ႉလႄႈ။ မႅပ်ႉမီးၼေႃႈ။ ပေႃးမီးလႆႈႁိုဝ်ၵေႃႈ ဢိူဝ်ႈ ပႃးလႃႈ ႁဝ်းႁိုဝ်ၵေႃႈ ပွတ်ႇလႆႈလူး။ မၼ်ႈၸႂ်တေႃႈ မီးပွတ်ႇတေႃႈ။ မီးၵႃႈၸဝ်ႈၶူင်း။ မၼ်းပၼ်ဢၶျၢင်ႉလႄႈဝႃႈ။ Marked a location. ဢူဝ်း ႁူၺ်း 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 တၢင်းလႂ်ယိုဝ်းဝႃႈ။ တေၼႃႇ ပႆႇလႄႈ။ ႁူၺ်း ႁူၺ်း ၸိုဝ်ႈၽႂ်ၼၼ်ႉ ၸိုဝ်ႈၶိုၼ်ႈမႃးၵႃႈၼႆႉ။ ဢူၺ်း ႁဵတ်းၸႂ် ႁဵတ်း ႁဵတ်း ဢဝ်မႅပ်ႉဝႆႉႁႃႉ။ ပူႇသၢမ် ပူႇသၢမ် မႃးၸုပ်ႈလႄႈ ပူႇသၢမ် ဢဝ်ပူႇသၢမ်ယဝ်ႉ။ ၶိုၼ်ႈၶႂႃၼၼ်ႉ ၶိုၼ်ႈၶႂႃၼၼ်ႉ။ ဢႃႈ တေၸုပ်ႈ။ ၶိုၼ်ႈသမ်ႉ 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 ၶိုၼ်ႈသမ်ႉ။ ၼႆႉ။ ဢူဝ်းႁူဝ်း ႁဵတ်း မၼ်းၼွၵ်ႈသွင်တူဝ်ယဝ်ႉ။ ဢဝ်မႃးလႄႈ ၼွၵ်ႈသွင်တူဝ် ၶိုၼ်ႈမႃးလႄႈ။ ဢၼ်သမ်ႉၼႆႉ ၸုပ်ႈၵၼ် ယင်းၸုပ်ႈၵၼ်ၼႆႉ ဢဝ်မႃးလႄႈ။ ဢိူဝ်ႈ ယူႇလႂ်လႂ် ယိုဝ်းႁႃႉဝႃႈ။ မူတ်းတီႈ။ ဢိူဝ်ႈ ႁဝ်းႁဵတ်းၼႃႇ ႁဝ်း ႁဝ်းႁဵတ်း။ ၵမ်းၼႆႉ မၼ်းၸႂ်လၢႆႁႄႉ။ မၼ်းတၼ်းႁူႉမေႃ။ မၼ်းၼမ်ပျေႃႇၶႃႈ ပီႈတေ ၵူၼ်းဢေႇၼႃႇ ဢဝ်ဢၼ်ပဵၼ်ၼိုင်ႈၽၢႆႇပႅတ်ႇၵေႃႉၼႆႉ ႁိူၺ်း ၼိုင်ႈၽၢႆႇပႅတ်ႇၵေႃႉဢႃႈ ပႆလႆႈလူတ်ႇၶၢၼ်းလူတ်ႇမႃး။ သမ်ႉလႆႈလႄႈ။ ပႅတ်ႇတေႃႇပႅတ်ႇၼႃႇ။ တၢႆယိုဝ်း တၢႆယိုဝ်း။ မၼ်းၵေႃႈ ဢမ်ႇတၼ်းႁူႉတီႈပေႃႇမေႃႈ သင်ၶိုၼ်ႈဢဝ်ၸွမ်းမေႃႈ မၼ်းၵေႃႈၼႆႉ ဢိုမ်း ဢမ်ႇလူမ်ႉ ဢမ်ႇလူမ်ႉ။ ဢဝ်ၼႆႉ မူတ်းၼႆႉ ပူၼ်ႉၼႆႉ ၶိုၼ်ႈပႆယဝ်ႉၵၼ်ၼႆႉ မူတ်းၼေႃႈ။ ၵူႈယီႈၵၼ်ၼႆႉ ႁဝ်းတၢႆတၢင်း 2 4 6 8 ၶၼ် 4 တေႃႇ 4 ၼႆႉ။ ပႃးလႃႈ။ ဢူဝ်ႈ ၵူၼ်းၼႂ်းလူတ်ႉၽႅၼ်ႇထီႇမၼ်း ယင်းလႆႈၶွမ်ႇလူတ်ႇ။ မီးၵူၼ်းလဵၼ်ႈၼႂ်းၶွမ်းၵေႃႉၼိုင်ႈ။ อาบน้ำก่อน โอเค 5 တေႃႇ 5 ဢႃႈ။ ဢူဝ်ႈၶေႇ။ ႁႃႈၵေႃႉ တေႃႇႁႃႈၵေႃႉ။ ဢမ်ႇလူဝ်ႇသဝ်းယဝ်ႉ ပီႈဢမ်ႇမီးၵူၼ်း။ လေႃး လေႃး မႃးလႄႈ။ Team match, let's go. ႁႂ်ႈမၼ်းၵွင်ႈဢမ်ႇလႆႈလႄႈၼႆဝႃႇ။ ဢိူဝ်ႈ ၵေႃႉၼႆႉၼႃႇ မီးၵွင်ႈၵွၼ်ႇ။ ဢေႃႈ မီးႁႃႉ။ The blue team has scored for the first time. Nice shot! Expired! ႁိူၺ်း ဢဝ်ၵွင်ႈၶဝ်လႆႈဝႃႈ။ လူၺ်ႈ တၢင်းၵႂၢင်ႈၼႃႇ။ မၼ်းၵေႃႈ Target down! ယဝ်ႉ မႃးၶဝ်ႈမႃးတူၺ်းဝႆႉဝႃႈ။ ႁႃႉ Marked a location. သၢမ်ၵေႃႉ။ Reloading! Cover me! ဢူၺ်း မၼ်းၼႃႈမဵၼ်ၶႅဝ်ဝႃႈ။ Reloading! Cover me! Reloading! Cover me! Killed! Reloading! မၼ်းၼႃႈမဵၼ်ၶႅဝ်ဝႃႈ။ The blue team is in the lead. Half of the match is over, and the blue team is in the lead. Killing spree for the blue team! မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ၼေႃႈဝူၺ်း။ Killing spree for the red team! ဢေႃႈ ၼႃႇ ဝႃႈ ဝႃႈဢဝ်ၵွင်ႈမႃး။ Target down! Cover me! Expired! Reloading! Cover me! No mercy! Reloading! Marked a location. Cover me! Reloading! ၵမ်ႈၽွင်ႈတူႇ။ ဢူဝ်းႁူဝ်း ငၢမ်းမၢၵ်ႇလႄႈ။ Expired! Cover me! Killed! Great! You're about to win! The red team doesn't have a lot of time left. Reloading! Blue team victory! တၼ်းလႆႈလၢႆတူဝ်ၼႃႇ လႆႈ 12 တူဝ် ဢေႇ ပူၼ်ႉမူတ်း။ မၼ်းပႅတ်ႇၵေႃႉၼႃႇ 8 တေႃႇ 8 ၼႃႇ ႁႃႈၵေႃႉတေႃႇႁႃႈၵေႃႉလႄႈ။ မႃးၼႄႇ လႆႈဢဝ်ထႅင်ႈၼႄႇ။ ဢေႃႈ လႄႈၶႃႈ။ မႃးၼႄႇ လႆႈသၢင်ႈႁွင်ႈထႅင်ႈၼႄႇ လႆႈလဵၼ်ႈႁွင်ႈထႅင်ႈၼႃႇ။ ႁဝ်းသၢင်ႈၶဝ်ႈဝၢၼ်ႈပီႈ ၵေႃႈမီးၵူၼ်းၼႃႇ။ မၼ်းၵေႃႈၵႂႃႇမၼ်းၼႃႇ။ မၼ်းၵႆႉသၢင်ႈမၼ်း ပၼ်ႇတေမႃး ပၼ်ႇၼႃႈၵွၼ်ႇ သၢင်ႈႁွင်ႈၸႅၵ်ႇယူႇသီႇၼႃႇ။ လူတ်ႇ ပေႃးၵႆႉသၢင်ႈဢိတ်းၼႃႇ ယၢမ်းလဵဝ်မီးၵူၼ်း ပီႈလဵၼ်ႈၵႅၼ်ႇၸႃႉ ၵႅၼ်ႇၸႃႉ 12 တူဝ် မိူဝ်ႈၵႆႈၼႃႇ ဢေႇ ပိူၼ်ႈ ၵႅပ်ႈပႄႉၼႃႇ။ ဢဝ်သႂ်ႇၶပ်ႉလူင်းမႃး ႁွႆႈၶေႃးပၼ်သေလႄႈ ပီႈၼွင်ႉတၢင်းမိူင်းထႆးၶဝ် ဢွၼ်ၵၼ်ယုမ်ႇယမ်ဝႃႈ မႄႈၼၢင်းၽီလူင် ၸဝ်ႈၼၢင်းလူင် ပီႈသၢဝ်လူင် ႁၢင်ႈလီၼႃႇၼႆၶႃႈ။ သူၸဝ်ႈဢဝ်တႃတီႈလႂ်ၵႂႃႇတူၺ်းဝႃႈ မၼ်းပဵၼ်ၼၢင်းၽီၶႃႈ။ ပီႈသႅင်ၶႃႈ ပီႈသႅင်ၶႃႈ ႁႄႇလူဝ်ႇ။ ႁၢင်ႈလီၼႃႇ တူၺ်းတီႈလႂ်ၶႃႈ။ ဢွၵ်ႇတႃၵေႃႈမီး ၶူႈၼႃႈၵေႃႈမီး သုၵ်ႉ ပီႈသႅင်ပၼ်။ ဢဝ်လႃႈ သုမ်းမႃး ဢဝ်ဝႃႈ ပႆႇၵႆမႃး ၵေႃႈလႆႈ 17 တူဝ်ၼႃႇ။ ဢဝ်ၵႆႇ ဢဝ်ၵႆႇ။ Okay. ႁူၺ်း ၸႃႉပႆလႃႈ။ လွင်ႈၸႃႉပႆၼိတ်းၼိုင်ႈ။ ဢေႃႈ သင်။ I got supplies. မၼ်းၵေႃႈသၢမ်။ ယိင်းပွတ်ႇၵၼ်ၼႃႇ။ ဝၢဝ်း ဝၢဝ်း ဝၢဝ်း။ I'm really sorry. ဢဝ်ၵေႃႈ ပီႈလီ ပီႈလီၼႃႇ ပီႈလူးယႂ်ႇ။ ပီႈလီၵႂႃႇ။ မႃးဢဝ်ၶိူင်ႈ။ ဢႃႈ ၶျုပ်ႉပၼ် ယီႈဝႃႈ ၶျုပ်ႉပၼ် သိုဝ်ႉသိုဝ်ႉ ယီႈဢဝ်။ မီးလႂ်ဝႃႈ။ ၶဝ်ႈၵွင်ႈလႆႈမူတ်းဢႃႈ။ မီးၽၢႆႇပုၼ်ႉၼႃႇ မီးၽၢႆႇပုၼ်ႉၼႃႇ မီး။ ဢဝ် ဢီႈၼၼ်ႉ။ Watch out! ၸွႆႈၵၼ်ၼႃႇ ၸွႆႈၵၼ်ၼႃႇ။ မီးၽၢႆႇပုၼ်ႉၼႃႇ မီးတၢင်းၼၼ်ႉၶႃႈ။ တၢင်းၸွႆႈၶဝ်ၵႆဢၼ်ၼၼ်ႉၼႃႇ။ Watch out! Watch out! ၶိုၼ်းမႃးၸွႆႈၵၼ်ယဝ်ႉႁႃႉ။ ပႂ်ႉၽႂ်ၼႃႇ။ ပႂ်ႉၽႂ်ဢႃႈ။ ၸႃႉၸွႆႈၼၼ်ႉ မႃးလႄႈၸႃႉ။ ၸႃႉၸႃႉ မီးၵူၼ်းၼႃႇ မီးၵူၼ်းၼႃႇ။ Watch out! ၵႂႃႇမႃးၼေႃႈ။ ၵူၼ်းတႆးႁႅင်းပီႈလီႁၢႆၵႂႃႇမူတ်း ၼၼ်ႉလႄႈဝႃႈ မၼ်းၵႆႉသျႄးပၼ်ၼႆမေႃႈ။ ၵႆႉမီးၽူႈပၼ်ႁႅင်းသျႄးၼႆ ႁၢႆ ၼႆႉၶဝ်ႈၸႂ်ဝႃႈ သင်ၸိူဝ်းၼၼ်ႉၵေႃႈ ဢမ်ႇၵႆႉမီးလႄႈ။ ႁႂ်ႈၶဝ်ပၼ်ႁႅင်းလၢတ်ႈသေၶႃႈၼႃႈ။ မၼ်းပဵၼ်ၵမ်ႈၽဵတ်ႇ ထွင်ႇ ပေႃးၵႆႉလူင်း သဵင်မၼ်း။ ၼႆႉ ၶိုၼ်းၼႆႉ ႁွင်ႉၶႂ်ႈၶဝ်ႈမႃးၼႆႉ။ ၼႆႉၼႃႇ ၶိုၼ်းၼႆႉ။ ဢိူဝ်ႈ ၶိုၼ်းႁူဝ်ယွႆႈဢႃႈ ၶိုၼ်းႁူဝ်ယွႆႈဢႃႈ။ ပဵၼ်ၵေႃႈဢမ်ႇၶႅၼ်ႇ မၼ်းႁႅဝ်ႉႁႃႁၢႆ။ ဢူဝ်ႇၶေႇ။ I need a weapon. တဵမ်ၵမ်းၼႆႉ သုတ်းၼႃႇၼႃႇ။ ၼႆႉပဵၼ် မေႃတၢၵ်ႇၽႃႈၵွၼ်ႇ တၢၵ်ႇသိုၵ်းၶူၼ်ႉ။ ယႃႇ မႂ်ႇသီႇလႄႈ ႁွင်ႉၶႂ်ႈၶဝ်ႈလႄႈ မႂ်ႇသီႇလႄႈ။ ဢူဝ်ႇၶေႇ။ ယႃႇ ႁွင်ႉၶိင်းၼႆႉ မၼ်းၶႂ်ႈမႃး။ မိူဝ်ႈလႂ်ၶိင်း။ ႁႃႉ။ မိူဝ်ႈလႂ်။ ဢိူဝ်ႈ ၵၼ်ၼႃႇဝႃႈ ႁဝ်းၵေႃႈမဝ်းမိူၼ်ၵၼ်ၼႃႇၶႃႈၼႃႇ။ ပၼ်ႁႄႉ။ မဝ်းလႄႈ ဢဵၼ်ၵဵမ်းၼေႃႈ မႂ်ႇသီႇလႄႈ။ မီးၵူၼ်းႁႃႉၼႆႉ။ ယၢမ်ႈ မီးယူႇ။ ႁၼ်ၶႃႈၼႃႇ တၢမ်းမႃး။ ပေႃးလႆႈ Watch out! တႄႇၶွင်ပွႆးၶႃႈၼႃႇ။ I got supplies. ယိင်းလူတ်ႉမႄးၵႃးႁၢင်ႈၼႆဝႃႈ။ ပွတ်ႇၽႅၼ်ႇၵေႃႈမီးၼေႃႈ။ ပွတ်ႇၽႅၼ်ႇမႃးလႄႈ ဢေႈ။ ၼၼ်ႉ ၼၼ်ႉ ၼၼ်ႉ။ ပွတ်ႇဝႆႉႁိုဝ်။ မၼ်းပဵၼ်ပွတ်ႇ။ ဢဝ်ပွတ်ႇလႆႈ ႁဝ်းၵေႃႈမႃး။ ထႅင်ႈပွတ်ႇၼႆႉ ပွတ်ႇယီႈလူမ်ႈၼႆႉ။ ၼႆႉ ပွတ်ႇယီႈလူမ်ႈၼႆႉ ဢဵတ်းထႅဝ်ၵႃႈလႆႈ။ ႁႃၵႃးပဵင်းသီႇလဵမ်ႇၵႃႈ။ မီးၼိူဝ်ၼႆႉ Watch out. မီးၼိူဝ်ၼႆႉ မႆႈသီႇ။ ဢူၺ်းၼႃႇ။ ဢၼ်ၼႆႉမီး ဢၼ်ၼႆႉမီးၼႃႇ ၵူၼ်းၼႃႇ ၵူၼ်း။ လႆႈ မၼ်းလႆႈတူဝ်မၼ်း။ Enemies ahead. ဢိူဝ်ႈ ၼႆႉၼႃႇ။ ဢဝ်သွင်တူဝ် သွင်တူဝ်။ ဢူဝ်ႈ။ ဢိူဝ်ႈ ပီႈတၢင်းၼိူဝ် တၢင်းၼိူဝ်။ Watch out. ၶိုၼ်ႈၼႆႉ ၶိုၼ်ႈၼႆႉ တၢင်းၼႆႉ တၢင်း ဢိူဝ်ႈ ဢီႈၼၼ်ႉ ဢီႈၼၼ်ႉ ဢိူဝ်ႈ ဢီႈၼၼ်ႉ ဢီႈၼၼ်ႉ။ ဢိူဝ်ႈ သဵင်ၸႂ်ၼၼ်ႉ။ မီးၶႃႈသွင်တူဝ်။ ၵႂႃႇမႃးသီႇမၢင်ၼႆႉ။ တူဝ်ၼႆႉဝႃႈ။ ဢေႃႈ တေႁွင်ႉၼႃႈၼေႃႈ။ ၶႃႈ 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 ႁွင်ႉ။ ဢိူဝ်ႈ ၶႃႈ တေႁွင်ႉ ႁွင်ႉ။ တေၵၼ်ပူၼ်ႉႁႃ ၶႃႈယူႇၼႃႈ ၵူတ်းလႅၼ်ႈမႃးၼႃႈၼႃႈ။ Awesome. Awesome. ၵႂႃႇမႃး။ ၶႂ်ႈမႃးၸွႆႈၼႆ။ ၵႂႃႇမႃးၸွႆႈၵူၼ်းၶဝ် ၵႂႃႇမႃးၸွႆႈ ယူႇဝႆႉ။ ဢႃႇ ၼႆႉၼႃႇ။ ဢေႃႈ မၼ်းၵေႃႈ မၢၵ်ႇၵွင်ႈမူတ်းလႄႈမေႃႈ။ ယၢပ်ႇၸႂ်ပီႈၼွင်ႉတႆးၶႃႈၼႆႉ။ မၢၵ်ႇၵွင်ႈမႆႈသီမူတ်း မၢၵ်ႇၵွင်ႈမၼ်းမူတ်းလႄႈ ယိုဝ်းတူဝ်ႈတူဝ်ႈၼႆႉၼေႃႈ။ တၢင်းၼႃႈၼႆႉၵေႃႈ မၼ်းၵေႃႈၼၼ်ႉ ယိုဝ်းၵၼ်ၼၼ်ႉၼႃႇ ၼွတ်ႈၼွတ်ႈၼႃႇ။ I'm recalling a teammate. Thank you. Thanks. ၶဝ်ႈဝူင်းမူတ်းၼႃႇ ၶဝ်ႈဝူင်းၵႂႃႇၼၼ်ႉလႃႈ။ ၵဵပ်းၶွင်ၵမ်းၼႃႇ ၶဝ် ၼၼ်ႉၼႃႇ ၼၼ်ႉၵေႃႈ ယိုဝ်းၵၼ်ၼႃႇ။ ၶဝ်ႈဝူင်းလူင်ၵူၼ်း။ မၼ်းၶဝ်ႈယိုဝ်းၵၼ်ၵွၼ်ႇ။ ဢဝ်ၶဝ်ႈဝူင်းႁႂ်ႈလႆႈၵွၼ်ႇၼႃႇ။ ၵူဝ်ၸၢႆးတေသၢဝ်းၼႆႉ ပဵၼ်ငၢၼ်းၼေႃႈ ပိူၼ်ႈငဝ်းပၼ် တေပိူၼ်ႈၼႃႈသွင်လႄႈ တေမႃးထႅမ်ၼေႃႈ မႃးထႅမ်ၼေႃႈ ၵေႃႈ တေပၵ်းၶႃႈ။ တၢင်းၼႃႈၼႆႉ။ ၶိုၼ်ႈၵႂႃႇ ပေႃးတၢႆ။ ယိုဝ်းလႄႈဝႃႈ။ ဢၼ်ၼႆႉၼႆႉ။ ယူႇၼႆႉ ယူႇၼႆႉ။ Watch out! Okay. ယူႇၼႆႉ ယူႇၼႆႉ။ Watch out! Marked a location. Marked a location. မႃး ဢူဝ်ႈ ထၢၼ်ႈၼႆႉၼႃႇ ဢိူဝ်ႈ ၼၼ်ႉလႄႈ။ ၶဝ်ႈဝူင်း။ ပႆ။ ဢူၺ်း တၢင်းလင် တၢင်းလင် တၢင်းလင်။ တၢင်းလင် ယိပ်းလႆႈၼၼ်ႉ။ တၢင်းလင် တၢင်းလင် တၢင်း Watch out! Watch out! ဢူဝ်ႈႁူဝ်ႈ သၼႆႉမႅၼ်ႈၸႃႉ။ ႁိုဝ် ဢေႃႈ။ ၵမ်းၼႆႉ မႃး မႃးလႄႈ။ ဢမ်ႇႁၼ်ႁႃ။ တၢင်းၼႃႈ ပႆႁႃမူတ်း တၢင်းၼႃႈ။ မၼ်းတေမႃး။ ပွင်ႇၼၼ်ႉ မီးသဵင် တေတၢႆတီႈၼႆႈ။ တူၼ်ႈမႆႉဢႃႈ မီးတူၼ်ႈမႆႉၼႆႉ။ ဢမ်ႇႁၼ်ၼၼ်ႉ ၶဝ်ဢိတ်းၼႃႇ။ မီးတူၼ်ႈမႆႉၼႆႉ။ Watch out! မၼ်းၶဝ်ႈမႃးဝႃႈ မႃးလဵၼ်ႈၶႃႈၼၼ်ႉၼႃႇ။ ၼၼ်ႉၼႆႉ။ ဢူဝ်ႈႁူဝ်ႈ လႃႈလႃႈ။ ၸွင်ႇၵွင်ႈလႆႈလႃႇဝႃႈ။ ဢၼ်ၼႆႉ သတၢႆႇလဵဝ်ၵႂႃႇဝႃႈ။ ၼၼ်ႉၼႃႇ ၼၼ်ႉၼႃႇ။ Marked a location. ယူႇၼႆႉၼႃႇ ယူႇၼႆႉၼႃႇ။ မီးပၢင်ႇ ပၢင်ႇ ပၢင်ႇ။ Marked a location. လူင်းမႃး ဢဝ်ၵွင်ႈမႃးလႄႈ။ ဢူဝ်ႈ မႃးၶိုၼ်းၸႂ်ၵၼ်လႄႈ။ Watch out! ၵူႈပွႆး ပီႈယိင်းတေႃႇပီႈၼေႃႈ ပီႈၼွင်ႉတႆး။ Okay. ဢူဝ်ႈ ၸႂ်ႈၵၼ်ၼေႃႈ။ ပၢၼ်ၵူၼ်းမႃးၼႆႉၵေႃႈ မီးၼႃႇ။ ၼႆႉၼႃႇ မၼ်းမီးပေႃးလႆႈယိင်း ဢိူဝ်ႈ မၼ်းလူင် ႁိူၺ်း ႁဝ်းၺႃး လင်လႆႈလီယဝ်ႉဝႃႈ။ ဢူၺ်း ၵေႃႈလႆႈတူဝ် ႁိူၺ်း။ မၼ်းမီးၼွၵ်ႈသူင်ႇ တၢင်းၼွၵ်ႈသူင်ႇမၼ်းၼႃႇၼႃႇ။ ၼွၵ်ႈသူင်ႇမၼ်းၼႃႇ မီးၶႃႈလၢႆတူဝ် ပႂ်ႉ လၢႆ။ မီးတူဝ်လဵဝ် မီးတူဝ်လဵဝ်။ မၼ်းႁွမ်းၼႂ်းႁၢင်ႈၼၼ်ႉ မၼ်းသဵင်ၵိၼ်။ ၼႆႉ ၼႆႉ ၼႆႉ။ Watch out! ၼႆႉလႄႈဝႃႈ ၼၼ်ႉလႄႈ ဝႃႈ ၵေႃႈ ၶိုၼ်ႈတၢင်းၼႆႉ ၶိုၼ်ႈတၢင်းၼႆႉ။ Okay. Watch out! ၼႆႉၶႃႈ။ ႁွပ်ႈမႃးဝႃႈၼႆ ပႂ်ႉႁိူၼ်းသီလိူင်။ ဢေႃႈ ၼႆႉ ယိုၼ်းလႆႈၵိၼ်ၼႆႉၼႆႉ ယိုၼ်းလႆႈၵိၼ်ၼႆႉၼႆႉ။ ၼွၵ်ႈ ၼွၵ်ႈသွင်ဢႃႈ။ ၵေႃႈတွင်ႈဝူၼ်ႉၶၢမ်ႇတၢႆၼႂ်းသွင်လႄႈ။ ဢိူဝ်ႈ တၢႆဝႃႈတီႈၼၼ်ႈပႆသေ ၶိုၼ်းတူဝ်လဵဝ်ဢေႈ။ ၼွၵ်ႈၼႂ်းသွင်ဢႃႈၼႃႇ။ ၶိုၼ်းတူဝ်လဵဝ် မီးၼႃႈ မီးၼႃႈမၢင်သီၼႆႉ။ ၼႆႉၼႆႉၼႆႉ။ Marked a location. ၵႆႇၼွၼ်းလပ်းဢဝ်ၵေႃႈ မႆႈလႆႈၼႃႇ။ ၵႆႇဢဝ်ၵေႃႈ ၼွၼ်းလပ်းဢႃႈ။ Victory belongs to us. ဢူဝ်ႇၶေႇ တၢင်ႇဝႃႈ ၼွင်ႉၺႃးထႅင်ႈ။ ၵေႃႈမႃး 18 ၶႃႉၼႅၼ်း။ ဢူဝ်ႇၶေႇ ဢႃႈ ပေႃး ဢႃႈ ပေႃး။ ဢူဝ်ႇၶေႇ ဢူဝ်ႇၶေႇ ဢေႃႈ ၼွင်ႉၺႃးၶႃႈ။ ၶႃႈ လဵၼ်ႈလဵၼ်ႈ။ တေႃႇပႆၶႃႈၼႃႈ ပီႈၼွင်ႉတႆးၶႃႈ ယိၼ်းၸူမ်းၶႃႈ ၼႆႉၼႆႉၶႃႈ ဝၢၼ်ထူၼ်ႈ။ ဢူဝ်ႇၶေႇ လပ်းၽၼ်လိၼ်ၵူႈၵေႃႉၶႃႈ။